ຕ່ພໍນຸ່ງເສື້ອຂາດໆ ເກີບຂາດໆໄປ ເງິນບໍ່ຕິດຖົງ ແຕ່ກະເປົາເຂົາຮອດບໍ່ເບິ່ງຫັ້ນນາ. ນີ້ ອັນນີ້ກໍຄືກັນ ເທວະດາເພິ່ນມາ ເພິ່ນກໍຢາກໄດ້ບຸນ. ຖ້າເຮົາບໍ່ມີບຸນນີ້ນະ ເພິ່ນກໍບໍ່ມາເບິ່ງ ບໍ່ມາຊ່ອຍ. ແຕ່ຖ້າເຮົາມີບຸນນີ້ ໂອ້ຍ ແລ່ນໃສ່ ຢາກໄດ້ບຸນນຳ ຢາກໄດ້ຫຍັງກໍປະເຄນໃຫ້ ຢາກໄດ້ຫຍັງກໍອະທິຖານ ເພິ່ນກໍປະເຄນໃຫ້. ສະນັ້ນເຮົາຢາກໄດ້ບຸນ ເຮົາບວດເຂົ້າມາຢາກໄດ້ບຸນ ເຮົາຕ້ອງຕັ້ງໃຈເນາະ ຕັ້ງໃຈເປັນຫຼັກໆ ກໍຄືຄວາມຕັ້ງໃຈ ຕັ້ງໝັ້ນຕັ້ງໃຈຢູ່ໃນສິນໃນທຳ. ແລ້ວເຈົ້າເຮົາມາໝົດແລ້ວບໍ່ລູກ? ຄືວ່າຍັງເຫຼືອໃຜ? ຮະ? ຍັງບໍ່ມາໝົດບໍ່? ຕອນນີ້ຍັງເຫຼືອຈັກອົງລູກ? 28 ອົງ. ເປັນໃດພໍ່ຂາວ ບວດຢູ່ໄດ້ຢູ່ຕິ? ເລີກໄດ້ຢູ່ຕິອັນນັ້ນ? ບໍ່ໄດ້ເອົາຕິ? ເຊົາລະຕິ? ໃຫ້ເຊົາເດີ ໃຫ້ຝຶກເອົາ ໃຫ້ເລີກ. ເຮົາເຖິງແມ້ວ່າເຮົາຢູ່ນອກ ເຮົາສູບຢາສູບຫາມາໃນ ເພິ່ນບໍ່ໃຫ້ສູບ ມັນກະຢຸດ. ຝຶກເອົາ ອົມຂະໜົມແທນ ຄືຄູບາສິນ ຄູບາກຳ ອົມຂະໜົມທຸກມື້ ແຂ້ວຈະເປັນແມງລະ ອົມຂະໜົມເລີກຢາສູບວ່າຊັ້ນ. ມາວັດອັນນີ້ອາຈານບໍ່ໄລ່ໃຫ້ເລີກຢາເດ້ວ່າຊັ້ນ ສູບມາເກືອບເຄິ່ງຊີວິດ ມາຮອດອາຈານບໍ່ໄລ່ບອກ ເອົ້າ ເລີກເດີ ນິມົນຢາ ຢ່າສູບເດ້ ອາຈົວນ້ອຍຫຼາຍ ບໍ່ໃຫ້ສູບຢາເດ້ ຖ້າສູບຢານີ້ນິມົນເດ້ວ່າຊັ້ນ. ເພິ່ນຢຸດເລີຍ ຄູບາສິນຢຸດໄດ້ສາມມື້ ລົງແດງ ໄດ້ໄປໂຮງໝໍ ໃສ່ນ້ຳເກືອສອງຖົງ ບໍ່ລົງມາສູບມົນສາມມື້. ຄູບາກຳເຫັນບໍ່ ເລີກໄດ້ໜ້າຕາດີຂຶ້ນໄດ໋ ເຫັນບໍ່? ຕອນນັ້ນ ໂອ້ຍ ດຳ ເຫັນບໍ່? ປາກກະດຳ ໂຕກະດຳ ຕອນນີ້ເລີ່ມຂາວແລ້ວ ປາກກະແດງ ເພາະອົມຂະໜົມອົມ. ແລ້ວຜູ້ໃດຢາກໜ້າຕາດີໃຫ້ເລີກຢາເດີ. ຢານີ້ເປັນພິດເປັນໄພລູກ ຂຶ້ນຊື່ວ່າຢາ ເປັນສິ່ງເສບຕິດທີ່ເປັນພິດເປັນໄພ. ເຮົາສູບເຂົ້າໄປກະບໍ່ເກີດປະໂຫຍດ ເຮັດເກີດແຕ່ໂທດ. ມັນໃຫ້ເກີດໂທດແກ່ຕົນ ແລະ ຜູ້ອື່ນ. ເກີດຄວາມເດືອດຮ້ອນທາງຊັບສົມບັດ ເກີດໂທດແກ່ສັງຄົມ ເປັນພິດເປັນໄພໄດ້ຄວັນ ເຮັດໃຫ້ອັນຕະລາຍອັກເສບຕໍ່ປອດ. ສະນັ້ນເຮົາເລີກໄດ້ໃຫ້ດີສຸດ. ຫັນຈາກການເຮັດສິ່ງບໍ່ດີມາຢູ່ໃນສິນໃນທຳ ຄືເອົາຄວາມຢາກ ຄືກິເລດຂອງເຮົາຄືຄວາມຢາກ ຄືຄວາມຢາກ ມັນຢາກເຮັດສ່ຳໃດກໍເຮັດໃຈໃຫ້ມັນວ່າງເສີຍ. ຖ້າມັນອົດບໍ່ໄດ້ນີ້ ຍ່າງເດີນຈົງກົມໄປ ພຸດໂທ ພຸດໂທ ພໍເຮົາເຮັດນະ ມັນລືມເດ້ບັດນີ້. ພໍມັນລືມ ມັນລືມແລ້ວມັນກໍບໍ່ເຮັດອີກ. ພໍຄວາມຄິດເຮັດຊົ່ວມັນຂຶ້ນມາໃນສະໝອງ ເຮົາລະມັນຖິ້ມກ່ອນ ດຶງສະຕິມາຢູ່ກັບໂຕກ່ອນ ດຶງສະຕິມາຢູ່ກັບໂຕ ແລ້ວຄວາມຊົ່ວມັນຈະດັບ ຄວາມຄິດນະ. ດັ່ງນັ້ນເຮົາຕ້ອງມີສະຕິ ຝຶກລະນຶກເຖິງຄວາມຮູ້ ລະນຶກເຖິງການຮູ້ໂຕ ຮູ້ສະຕິຢູ່ກັບໂຕຕະຫຼອດເວລາ. ເນາະ ຕາມນັ້ນ. ຕໍ່ໄປ ມອບໝາຍພະອາຈານບິນໄດ້ເວົ້າວ່າກັບລູກຈົວລູກເນນ ນິມົນກັນນະ. ຈົວຄຣີມກັບຈົວໃຫຍ່ເຮົາຫາມລັງສະໂນດນັ້ນມາໄວ້ໃນຫຼັງໃບຕາດິນ. ເຂົ້າມາໄວ້ຂ້າງໃນແລ້ວຄ່ອຍໄດ້ຫາມເຂົ້າ ຫາມອອກ ເຂົ້າດ້ານຫຼັງນະພຸ້ນເລີຍ. ໃຫ້ຈົວໃຫຍ່ເຮົາ ໃຫ້ຈົວວັນ ລຸກໄດ້ເຮົາຈົວໃຫຍ່. ຫາມເອົາໄປດ້ານຫຼັງ ເອົາໄວ້ ເອົາມາໄວ້ຕົວນັ້ນເລີຍ ຈະໄດ້ຫາມເຂົ້າຫາມອອກຫຼາຍເທື່ອ. ມື້ນີ້ແມ່ໃຫຍ່ໜຶ່ງລະມາຖວາຍປັດໄຈໄດ້ ຂາຍໄດ້ສາມແປງທີດຽວ. ດີໃຈນຳລາວ ລາວກໍມາຖວາຍແປງລະລ້ານກີບ ໄດ້ເງິນ 3 ລ້ານ. ເອົາມາຕົງໆ ມານີ້. ຕົງໆ ນີ້ໃຫ້ຢືນແລ້ວບັດນີ້. ໂອ້ ບໍ່ປັບປ່ຽນຕົນເອງນະນ້ອງເອີຍ. ຮະ? ເອົາຢືນເດີບັດນີ້ເດີ. ຖ້າຢືນແລ້ວຍັງຫຼັບກາງອາກາດນີ້ ຂ້ອຍກໍຍອມລະ. ພຸ້ນໆ ໄປລ້າງພຸ້ນແມ່ ຢ່າໄປລ້າງຢູ່ນີ້ແມ່. ນີ້ລະກາງຄືນລະແລ່ນຫຼິ້ນ. ໂອ້ ຢາກຍອມລະ ລູກຍາພໍ່ສິນນີ້ ແມ່ນຫຍັງບໍ່ດີ ຖິ້ມໃຫ້ຍາພໍ່ສິນໝົດ ຫຼານຍາພໍ່ກຳ. ຢືນນະໃກ້ຍາພໍ່ກຳຫັ້ນລະ. ຫັ້ນລະ. ໂອ້ ຂ້ອຍກໍຢາກຍອມແລ້ວວ່າ. ໝູ່ຄູ່ແລ້ວເຂົາປ່ຽນໝົດ ຍັງແຕ່ຕົວຜູ້ດຽວເນາະ. ມາໂຈທອງພັນນີ້ເດ້ ຕອນນັ້ນເນາະ ທອງພັນເນາະ. ເຫັນນ້ອຍໆລະນີ້ລະເດີ ຢາສູບນີ້ຕິດຖົງຊົງຜູ້ໃດແຕ່ກ່ອນເນາະ. ເຫັນບໍ່ ພໍມາຢູ່ວັດປຶບ ສູບກໍບໍ່ໄດ້ສູບ ໂທລະສັບກໍບໍ່ໄດ້ຫຼິ້ນ ເອີຍ ຄິດໃນໃຈ ສົມນ້ຳໜ້າກູວະ ທອງພັນວ່າ. ແຕ່ກ່ອນນີ້ ສົນໃຈຫຍັງ ພໍ່ເວົ້າກໍຈະໄດ້ດຶງຫູເນາະ ແມ່ນບໍ່ທອງພັນ? ຖືກພໍ່ດຶງຫູຈັກເທື່ອໃຫ? ນັບບໍ່ຖ້ວນເນາະ. ນັ້ນແຫຼະ ພໍມາບວດແລ້ວກໍ ມື້ນີ້ພໍ່ບໍ່ມາຕິມື້ນີ້? ອໍ ຈົວ ກ່ອນຊິເຂົ້າມາບວດ ຈົວໃດສູບຢາສູບ ທີ່ເຄີຍສູບຢາສູບ ທັກສິນ ປະໂທ ຫຼາຍອົງຮະ ຈົວຕິ່ງພ້ອມນະ. ໂອ້ ຂະເໝນນ້ອຍນີ້ກໍບໍ່ທຳມະດາເດ້ ຈົວໂກ້ພ້ອມ. ຜູ້ໃດໄດ້ອີກ? ຈົວໂຈອີກ. ໂອ້ ມີແຕ່ນັກເລງປະໂທ. ໂອ້ ກໍຢາກຍອມໄດ໋ເນາະ. ປາໂຕ ນ້ອຍປານນີ້ຍັງສູບເຮີ້ຍ. ຄັກບໍ່ເຮີ້ຍ ສູບຢາເຮີ້ຍ? ຄັກຫວາ? ເທ່ຫວາ? ກ່ອນມາບວດເນາະ ກ່ອນມາບວດນະ ຄັກຫວາໝູ່? ສູບຢາແລ້ວຜູ້ສາວມັກຫວາ? ໂອ້ ຄັກກໍໜ້ອຍເນາະ. ເປັນຈັ່ງໃດຕິ່ງ ສູບຢາແລ້ວເປັນຈັ່ງໃດ ຮູ້ສຶກເປັນຈັ່ງໃດ? ຮະ? ອີ່ຫຍັງຫວາ? ຈຳພໍ່ໜ້າຕາແຮ່ງຄືຂະເໝນນະ. ຊ່ວງນີ້ໄທກັບຂະເໝນຍັງມີບັນຫາກັນ. ຂ້ອຍບໍ່ກ້າໃຫ້ເຈົ້າລົງເຟສລະ ຢ້ານ FC ຢ້ານຍາດຕິທຳຍາດໂຍມ ໂອ້ ເອົາຂະເໝນມາລ້ຽງໃຫ້ຈັ່ງ ເຂົາບໍ່ສົ່ງເຂົ້າສົ່ງນ້ຳລະ. ພໍມາຢູ່ນຳພະອາຈານນີ້ ປ້າ ມື້ນີ້ເປັນຈັ່ງໃດ ສັນເຂົ້າສັນນ້ຳ ແຊບເນາະ. ມື້ກ່ອນ ມື້ວານນີ້ຜູ້ໃດມາຖວາຍ? ແມ່ພາໄດ໋ ຄະນະແມ່ພາ. ມື້ວັນກ່ອນ ມື້ນີ້ຂອງຜູ້ໃດມື້ນີ້? ຂອງຄົນໄທເນາະ. ນີ້ ຄະນະສາຍບຸນໄດ໋ ຈາກປະເທດໄທ ເຂົາບໍ່ໄດ້ມາ ແຕ່ເຂົາມີໂຊກ ເຂົາກໍໂອນປັດໄຈມາ. ແລ້ວກໍໄດ້ກິນ ໄດ້ສັນອີ່ມແລ້ວ. ມື້ອື່ນນີ້ກໍໄປໂຮງຮຽນແມ່ນບໍ່? ມື້ນີ້ຜູ້ໃດໄດ້ຮຽນພາສາອັງກິດນະ? ເຂົ້າຮຽນພາສາອັງກິດ. ໂອ້ ຈຸບໍ່ໄດ້ເຂົ້າຮຽນນີ້ແມ່ນ ພໍຕາຈຸສິດກໍຮຽນເສີຍ. ຊິໄດ້ເປັນດັອກເຕີແທ້ລະບັດນີ້. ເອົາ ເວົ້າພາສາອັງກິດໄດ້ຢູ່ຕິ? ໄດ້ຝຣັ່ງພຸ້ນນະ. ຮະ? ໂອ້ຍ ມື້ກ່ອນນະ ເວົ້າພາສາຫວຽດໄດ້ຢູ່ຕິເຮີ້ຍ? ແນ່ ຕົວະເອົາຕົວະຊັ້ນ. ເລີ່ມມີສະຕິແລ້ວເດ້ ເລີ່ມມີສະຕິແລ້ວເວີຍ. ແຕ່ກ່ອນນີ້ສະຕິ ເຂົາເວົ້າວ່າ ໂຈສິດນີ້ຕາມທີ່ສັນນິຖານນະ ເຂົາເລົ່າສູ່ຟັງ ໄປນັ່ງຢູ່ຜູ້ດຽວກໍລົມ ໄປລົມນຳໃຜ ບໍ່ມີໝູ່ຄູ່ກໍເອົາມືນະເບິ່ງຊ້າຍເບິ່ງຂວາ ລົມກັນປານວ່າລົມໂທລະສັບນີ້ນະ. ຫວາຍ ແມ່ໄປເຫັນກໍຕົກໃຈກ່ອນເນາະ ສິດເນາະ. ເປັນຫຍັງຄວບຄຸມສະຕິບໍ່ຢູ່ບໍ່ຫາຍໃຈ? ໝູ່ຄູ່ຫຼາຍ. ເປັນຈັ່ງໃດ? ໝູ່ຄູ່ນີ້ເຂົາມາແຕ່ທາງໃດ? ເຂົາມາກາງອາກາດບໍ່ ຫຼືວ່າຈັ່ງໃດ? ຮະ? ໂອ້ ລຸງປ້າເຊາະໃຫ້. ນະ ເນາະ. ເປັນຈັ່ງໃດ ໄອ້ໝູ່ຄູ່ແຕ່ລະຄົນນີ້ ເຂົາລວຍສ່ຳເຮົາບໍ່? ແມ່ນ ສະຕິແມ່ ຕັ້ງສະຕິແມ່ ຄົນລະເລື່ອງແລ້ວນະ. ເດ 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 ໂອ້ ກອງປະຊຸມອີກພຸ້ນນະ. ອາຈານຖາມຫຍັງ? ສົມພໍນັ້ນລະວ່າ. ຄູ່ມື້ນີ້ເດ້ ເຂົາຍັງມາຫາຢູ່ບໍ່ລະ? ເຂົາເຈົ້າບໍ່ມາລະ ເປັນຫຍັງ? ໂອ້ ເຂົາເຈົ້າມາແລ້ວກໍເຂົາເຈົ້າເອົາມາໃຫ້. ໂອ້ ຄັກຢູ່ເນາະ ໂຫຍເນາະ. ເຂົາມານີ້ເຂົາໄດ້ມາຂໍກິນຂະໜົມຈັກເທື່ອບໍ່? ລະຫວ່າງຂະໜົມກັບບຸນ ເຂົາເອົາຫຍັງ? ເຂົາຢາກໄດ້ຫຍັງ? ຮະ? ເຂົາເຈົ້າເອົາບຸນມາໃຫ້. ເປັນໂຕເປັນຈັ່ງໃດຢູ່ເຮີ້ຍ? ນັ່ງຫຼິ້ນເກມ. ໂອ້ ໄດ້ຍ້ອນແຕ່ບໍ່ມີໂທລະສັບເນາະ. ບໍ່ວ່າຕິ ນັ່ງຈິນຕະນາການ ນັ່ງສະມາທິຫຼິ້ນນຳເຂົາ. ໂອ້ ຂະໜາດບວດໄດ໋ນີ້ຍັງສ່ຳນີ້ ຖ້າບໍ່ບວດຊິແມ່ນ ເຈົ້າຮູ້ຈັກສີທັນຍາບໍ່? ຖ້າບໍ່ຮູ້ ຖ້າບໍ່ບວດຊິແມ່ນພຸ້ນແຫຼະເນາະ ເນາະ ໄປຕິດອັນດັບຂອງສີທັນຍາພຸ້ນແຫຼະເນາະ ດັງໄດ໋. ແຕ່ຄູ່ມື້ນີ້ກໍຄ່ອຍຝຶກເອົາເດີລະເດີ ຝຶກເອົາ ເຮົາໃຫ້ມີສະຕິໄດ໋ ໃຫ້ມີສະຕິ. ນີ້ລະ ຜູ້ໃດເຂົາເອີ້ນວ່າ ນີ້ເຂົາເອີ້ນວ່າໂລກເວນໂລກກຳເນາະ ຊິເນາະ. ແຕ່ກ່ອນມາແລກໆເປັນຕຸ່ມໝົດຕົນໂຕ ຕອນນີ້ຫາຍແລ້ວຕິ? ແຕ່ກ່ອນ ໝູ່ຄູ່ເຂົາຍັງຕາມມາບໍ່ຄູ່ມື້ນີ້? ເຂົາມາເທື່ອໜຶ່ງເຫັນພະອາຈານເຂົາກັບ ແນ່ ໂອ້ ມີໝູ່ນຳເຂົາເສີຍເນາະ. ໂອ້ ໝູ່ກໍຈະແມ່ນຍັງລຸ້ນໆດຽວກັນເນາະ ເຂົາຖາມໜຶ່ງກໍຕອບສອງເນາະ. ນີ້ແຫຼະ ລ້ຽງເອົາແຕ່ລະຄົນ ຄືຊິບໍ່ມີໄດ້ຕິ ອົງປະມານນີ້ ຫຼືວ່າເຮັງກວ່ານີ້ຍັງມີຢູ່ບໍ່ ໃຫ້ວັດເຮົາ ບໍ່ມີແລ້ວເນາະ. ກໍຍັງໄຄມີຜູ້ດຽວພໍໄດ້ອັນນີ້ນຳ ລ້ຽງໃຫ້ດູໃຫ້ເບິ່ງເອົາ. ແຕ່ຈະໄດ້ບໍ່ຢາກສິກໄດ້ຕິບັດນີ້? ອ້າຍນ້ອງບໍ່ໃຫ້ສິກເນາະ ໃຫ້ສິກ ແຕ່ຍາດບໍ່ໃຫ້ສິກ. ຍາດແມ່ນໃຜຍາດ? ລູກແມ່ຂະນ້ອຍ. ຫ້ວຍ ລູກແມ່ຂະນ້ອຍ. ເອົ້າ ຖ້າລູກແມ່ຂະນ້ອຍບໍ່ແມ່ນເອື້ອຍກັບນ້ອງລະວະ? ຜູ້ໃດເຮີ້ຍ? ມີລູກຊາຍຄົນດຽວ. ຮະ? ເອື້ອຍ ເອື້ອຍນີ້ຜູ້ໃດເອື້ອຍ? ເນາະ ສະຫຼຸບວ່າເຮົາມີນີ້ ມີເອື້ອຍມີນ້ອງຈັກຄົນ? ມີນ້ອງຜູ້ດຽວ. ເອົາ ເລີ່ມຍາວແລ້ວກູ ນະ. ສະຫຼຸບວ່າເຮົາຕ້ອງມີສະຕິເພີ່ມອີກເນາະ. ຝຶກຂຶ້ນເລື້ອຍໆນີ້ແຫຼະ. ໂອ້ ມື້ລະແປດຊອງ ປະໂທ ຜູ້ຖາມບາງມື້ເປັນ ຄູ່ມື້ນີ້ກິນກາແຟຈັກຊອງລະ? ຊອງດຽວ. ຊອງດຽວຫຼືໂຊບດຽວເຮີ້ຍ? ຊອງດຽວເນາະ ສຳພໍກໍຍັງໄຄ ຖ້າບໍ່ ນັ້ນແຫຼະ ດີແມ້ເນາະ ມາຢູ່ວັດເນາະ. ຖ້າບໍ່ຢູ່ວັດຊິເປົ້າເປັນຈັ່ງໃດລະ? ໂອ້ ເປັນໂລກຊຶມເສົ້າແບບຢາກນອນເນາະ ນັ່ງຢູ່ຊື່ກໍຫຼັບ. ແມ່ນຄວາມລະວ່າ ໄປມື້ວານນີ້ ໄປກິດນິມົນນຳພະອາຈານໄດ້ເທົ່າໃດ? ໄດ້ 300,000 ພຸ້ນນະ. ໂອ້ ໂອ້ ກໍຍັງຈື່ເດ້ເນາະ. ໄດ້ເງິນ 300,000 ນີ້ເອົາໄວ້ໃສ? ແມ່ນຢູ່. ເງິນມັນເກັບແມ່ນໃສລະ? ເງິນແມ່ນໃສລະ? ລາວເວົ້າວ່າໄດ້ ບໍ່ໄດ້ເອົາໄວ້ແຕ່ງເມຍຕິ? ຍັງໄຄນະ. ເກັບໄວ້ ເກັບໄວ້. ໄດ້ໄປມື້ວານນີ້ ເອົາໄປກິດນິມົນນຳໄດ໋ ບໍ່ທຳມະດາໄດ໋ນ້ອຍ. ໝົດເທົ່າໃດມື້ວານນີ້ໄປທຳບຸນນຳເຂົາ? ໂອ້ ລາວເວົ້າວ່າຍອດຜ້າປ່າມື້ຫັ້ນນະ 100 ກັບ 2 ລ້ານແມ່ນບໍ່? ລາວຈື່ໄດ້ ສະແດງວ່າລາວຍັງຈື່ໄດ້. ເສັດຮຽບຮ້ອຍ ພະອາຈານຕໍ່ເພີ່ມອີກເທົ່າໃດ? ໂອ້ຍ ແມ່ນຢູ່ວະ ພະອາຈານຕໍ່ອີກ 18 ລ້ານ. ເອົາ ຝຶກເອົາເດີຫຼານເດີ. ດຽວໃຫ້ອາຈານບົວໄລສອນພິເສດເພີ່ມເນາະ. ຢາກເກັ່ງຄືອາຈານບົວໄລບໍ່? ລະຫວ່າງຍາພໍ່ສິນກັບອາຈານບົວໄລ ຊິໃຫ້ໃຜສອນ? ຍັງໄຄໜ້ອຍໜຶ່ງເນາະ. ຍາພໍ່ສິນແຊຟາດໆໄດ້ເນາະ. ເອົາ ນີ້ລະບ່ອນນີ້ ບໍ່ແມ່ນທຳມະດາເດ້ແມ່ອອກເອີຍ ມີໝົດທຸກແບບ ມີທຸກຮູບແບບ. ສະໄໝຕອນພະອາຈານມາແລກໆ ກໍຄືຈັ່ງຊີ້ລະ ຈຸເຂົາແມ່ພານີ້ແຫຼະນຳມານະ ແມ່ພາເນາະ. ມາແລກໆນີ້ ໂອ້ ມານັ່ງສະມາທິຢູ່ແຖວນີ້ ແຕ່ກ່ອນນະ ມີແຕ່ສອງສາມອົງໄດ໋ເນາະ ແມ່ພາເນາະ. ແມ່ພານີ້ ແມ່ພານີ້ມາແຕ່ອາເມລິກາພຸ້ນໄດ໋ ໜ້າຕາດີໆນີ້ ມີສອງສາມຄົນພຸ້ນໄດ໋. ເພິ່ນຢູ່ພຸ້ນຜິວພັນຜ່ອງໃສໄດ໋. ເພາະວ່າຫຍັງ ຮູ້ບໍ່ ເປັນຫຍັງຈັ່ງຜ່ອງໃສ? ຢູ່ປະເທດເຂົາອາກາດມັນດີ ມາເມືອງເຮົານີ້ ໂອ້ ຮ້ອນກໍຮ້ອນ ຝຸ່ນກໍຫຼາຍ ທາງກໍຍາກ ແຕ່ກະບໍ່ມີຄວາມສຸກເທົ່າຢູ່ບ້ານເຮົາເນາະ. ຢູ່ພຸ້ນລະມີແຕ່ເຂົ້າອັນນັ້ນພຸ້ນແຫຼະ ຢູ່ແອໃຫຍ່ໆພຸ້ນແຫຼະ. ແມ່ນບໍ່? ແຕ່ກ່ອນນະມາກໍມາຢູ່ ມາຊ່ອຍພະອາຈານສ້າງວັດ ອັນນີ້ຍັງເປັນຂີ້ຕົມຢູ່ເນາະ ຍັງເປັນຂີ້ຕົມ ຍັງບໍ່ທັນໄດ້ປູຫຍັງຕິ ຍັງທັນຢູ່ຕິຕອນນັ້ນ ທັນ. ຍັງເປັນຂີ້ຕົມ ນັ່ງຈົນຫຼັງເຄັດ. ນະ ພໍຄູ່ມື້ນີ້ ໂອ້ຍ ຫ້ອງແອກໍມີ ສາລາໃຫຍ່ກໍມີ. ມື້ນີ້ຊິພິເສດໃຫ້ ມື້ນີ້ນະ ພິເສດສູດອັນນັ້ນໃຫ້ນະ ຈະໄດ້ໄວໆໄດ້ ຈະໄດ້ປະສົບຜົນສຳເລັດໃນໜ້າທີ່ການງານ. ໂອ້ ແມ່ພາຊ່ວຍພະອາຈານນີ້ບໍ່ຕ່ຳກວ່າ 5-6 ແສນລະ ບໍ່ຮອດລະວະ? ລວມໆຄະນະສາຍບຸນ ແມ່ອຳມາລາ ຮອດລະໄດ໋ເນາະ ຮອດລະໄດ໋ 5-6 ແສນບາດນະ. ລວມໝູ່ລວມຄູ່ ພັດລອກພັດລົມບໍ່ມີກໍພາກັນໄປເອົາມາໃຫ້. ແຕ່ກ່ອນລາວພັດມີໂຊກຕະຫຼອດໄດ໋ເນາະ. ແຕ່ກ່ອນລາວກໍມີໂຊກ ມີແບບດວງເຮັງວ່າຊັ້ນຊະ. ພະອາຈານບອກ ເອົ້າ ແມ່ໃຫຍ່ພາ ຈັກສ່ຳໃດຈັ່ງສ່ຳດວງເຮັງ ຕົ້ນໄມ້ຢູ່ນັ້ນລາວໄປຂູດຈົນຕົກເກັດ ໂອ້ຍ ໄປຂູດ ຕື່ນມາຕອນເຊົ້າແລ້ວເອົາມາແລ້ວ. ແຕ່ກ່ອນພັດອາກາດພັດຮ້ອນໆເດ້ ນ້ຳອ້ອຍມາຖວາຍແຕ່ເຊົ້າ. ມາແຕ່ລະມື້ກໍແປກໄດ໋ ສະໝັກມາມື້ໃດຮູ້ບໍ່? ມື້ວັນຈັນ ວັນພຸດ ວັນສຸກ ສາມມື້ນີ້ລາວມາດີຂະໜາດ ບໍ່ມີໃຜມາ ລາວກໍນັ່ງແທັກຊີມາ. ເອົາໄປເອົາມາ ໂອ້ ລາວເມືອອາເມລິກາ ເມືອຮອດເຂົາປະຈັງປັງອີກເນາະ. ເສັດເຕັມຮ້ອຍ ບາດນີ້ກໍ ໂອ້ ມາ ນີ້ຊິເມືອວັນທີເທົ່າໃດອີກລະນີ້? ເມືອມື້ວັນທີ 25 ນີ້ລະ ມາເຫັນການສ້າງການສາກໍພູມອົກພູມໃຈໄດ໋ ເພາະວ່າເງິນທຸກບາດທຸກກີບທຸກສະຕັງ ໄດ້ມານັ່ງນີ້ລະ ປຽບສະເໝີເໝືອນເຮືອນຫຼັງທີສອງ. ວັດນະ ປຽບສະເໝີເໝືອນເຮືອນຫຼັງທີສອງ ວັດເຮົາຢູ່ນະ. ເພາະວ່າຫຍັງ? ເວລາເຮົາຢູ່ເຮືອນ ເຮົາກໍໃຊ້ຊີວິດແບບເປັນຄາລະວາດຍາດໂຍມ. ພໍເຮົາເຂົ້າມາວັດປຶບ ເນີ້ຍ ປ່ຽນໄດ໋. ເຮົາກໍປ່ຽນປຶບ ເປັນຜູ້ມີສິນ ເປັນຜູ້ມີທຳ. ເປັນຜູ້ມີສິນ ເປັນຜູ້ມີທຳ ມາຝຶກຈິດຝຶກໃຈ ມາເສີມບຸນເສີມບາລະມີໃຫ້ກັບຕົນເອງ. ການທີ່ເຮົາມາສ້າງວັດສ້າງວານະ ປຽບສະເໝີເໝືອນເຮືອນຫຼັງທີສອງ. ເຫັນບໍ່? ເຮົາຢູ່ເຮືອນນີ້ ເຮົາສະບາຍໃຈບໍ່? ເຮົາໄປວັດເຮົາກໍສະບາຍໃຈແມ່ນບໍ່? ບໍ່ເທື່ອຖາມແມ່ໃຫຍ່ພັນເບິ່ງແມ່ ແມ່ໃຫຍ່ພັນມາບໍ່ມື້ນີ້? ແມ່ໃຫຍ່ພັນກໍມາໄດ໋ມື້ນີ້ ມາຄູ່ມື້ມາສວດມົນພາວະນາໃຫ້ຈິດໃຫ້ໃຈ ເພາະວ່າຢູ່ເຮືອນນີ້ບາງທີມັນກໍປວດຮອກປວດຫົວ ໂອ້ຍ ຄິດນັ້ນຄິດນີ້ ແຕ່ພໍມາວັດປຶບ ສະບາຍຈິດສະບາຍໃຈ. ມື້ແລງຊິພານັ່ງສະມາທິເດີ ມື້ແລງຢ່າຟ້າວເມືອເດີ. ຜູ້ໃດຢາກນັ່ງສະມາທິ ພໍເຮົາມາວັດມາວາປຶບ ສະບາຍຈິດສະບາຍໃຈ. ນີ້ລະ ພະອາຈານຍັງບອກວ່າ ຖ້າຜູ້ໃດເຂົ້າວັດແລ້ວນະ ມັນຈະສະບາຍໃຈ ບໍ່ຄືຄົນທີ່ບໍ່ເຂົ້າວັດເດ້ ແລ້ວກໍຄົນທີ່ບໍ່ປະຕິບັດສິນ ບໍ່ປະຕິບັດທຳ. ຖ້າເຮົາເຂົ້ານັ່ງສວດມົນພາວະນາ ເລື່ອງໃຫຍ່ໆກໍກາຍເປັນເລັກໆ ກໍກາຍເປັນນ້ອຍ ເລື່ອງນ້ອຍໆກໍເລື່ອງຈິບຈ້ອຍ. ຄືພະອາຈານນະ ບໍ່ເຫັນບໍ່ ອາຈານບົວໄລເພິ່ນເວົ້ານະ ຊິສ້າງຖ້ຳນ້ຳຕົກນີ້ນະ ມູນຄ່າປະມານ 5-6 ລ້ານບາດ. ຜູ້ໃດກ້າເຮັດ? ພະອາຈານວ່າເຮັດໂລດ. ອາຈານບົວໄລວ່າເອົາເງິນມາແຕ່ໃສ? ເງິນນີ້ມັນຢູ່ກາງອາກາດ. ເງິນນີ້ຢູ່ກາງອາກາດ. ເພາະວ່າຫຍັງ? ເງິນນີ້ຢ່າເກັບໃນບັນຊີຫຼາຍ. ຂອງພະອາຈານນີ້ ພະອາຈານບໍ່ເກັບໃດ໋. ຮູ້ວ່າເປັນຫຍັງຈະບໍ່ເກັບ? ຫຶ? ບໍ່ມີໃຫ້ເກັບ. ມັນບໍ່ພໍມີໃຫ້ເກັບ. ບໍ່ແມ່ນບໍ່ຢາກເກັບໄດ໋ ແມ່ນບໍ່ ພໍ່ອອກກີ? ແມ່ນບໍ່? ເຈົ້າກໍຢາກເກັບຢູ່ ແຕ່ຈະໄດ້ບໍ່ມີເນາະ. ເອົາ ບັດນີ້ຖ້າມີເກັບກໍບໍ່ກ້າເກັບ ເພາະວ່າຫຍັງ ຮູ້ບໍ່? ເຫັນບໍ່ ແມ່ອອກໜຶ່ງໄຫ້ມາຫາຕອນແລງນີ້ ເງິນ 3-4 ແສນໂດລາ ສະແກມເມີເອົາໄປກ້ຽງແຕ່ແຊະ. ໂອ້ຍ ໃຫ້ພະລິນຊ່ອຍເດີ້ ພະລິນກໍຄິດໃນໃຈວ່າ ຫຶ ພະລິນກໍພະລິນເທີະ ຖ້າເຂົ້າສະແກມເມີແລ້ວຍອມຄືກັນເດ້. ແກັງມິດສາຊີບມັນເອົາໝົດ ໝົດເງິນໄປຫຼາຍແສນໂດລາ. ພະອາຈານຖາມວ່າ ເຮັດຈັ່ງໃດຈັ່ງໝົດ? ໂອ້ ຢູ່ທະນາຄານຢູ່ຊື່ໆ ມັນກໍເອົາໄປ ອາຈານເອີຍ. ພະອາຈານວ່າ ບໍ່ແມ່ນ ຖ້າຢູ່ທະນາຄານຊື່ໆ ກໍບໍ່ເອົາ. ໂອ້ ໄປເຮັດອັນນັ້ນອັນນີ້ແນ່ ວ່າແລ້ວ ຢ່າໄປຫຼົງກົນເຂົາໄດ໋. ຢ່າໄປຫຼົງກົນເຂົາລະແລ້ວລະ ກົນອຸບາຍແລ່ຫຼ່ຽມຂອງຄົນຄູ່ມື້ນີ້ ເຂົາແຮ່ງເກັ່ງ ເຂົາເກັ່ງເລື່ອງໂຊຊຽວ ເລື່ອງອັນນີ້ ປໍ ເຂົາແຮັກຂໍ້ມູນ ເຫັນບໍ່ ພາບ AI ມັນຕັດຕໍ່ ຕັດຕໍ່ຜູ້ນີ້ໃສ່ຜູ້ນັ້ນ ປ້າ ຄືເອບເປະເລີຍ. ເບິ່ງແທບຈະບໍ່ອອກ. ບາງຄົນເນາະ ບໍ່ຮູ້ເດ້ ເພິ່ນກໍວ່າ ໂອ້ ເຂົາລົງທຶນ ໂອ້ຍ ແມວ ຫຼືວ່າພະ ໂອ້ຍ. ຄູ່ມື້ນີ້ອັນຕະລາຍ ຄູ່ມື້ນີ້ອັນຕະລາຍ ເຮົາຕ້ອງມີສະຕິນີ້ລະ. ພະພຸດທະເຈົ້າເພິ່ນຍັງບອກວ່າ ຂາດສິນຂາດທຳນີ້ ໄປໃສກະຢ້ານ ມາໃສກະຢ້ານ. ຖ້າມີສິນມີທຳນີ້ ບໍ່ຢ້ານຫຍັງຈັກຢ່າງ. ນີ້ລະ ພະອາຈານເພິ່ນບອກ ສ້າງວັດສ້າງວາເອົາໄວ້ໃຫ້ເປັນທີ່ອອກຕົນຍາດໂຍມໄດ້ຝຶກໄດ້ປະຕິບັດ. ຄ່ອຍໆໄດ້ເອີຍ ຢ່າຝ່າມືຟາດກັນໄດ້ເອີຍ. ເອົາ ເອົາ ຜູ້ໃດ ນັ່ງຕັ້ງຊິຄາກ້ອນຫົວເນາະ ບໍ່ຄືນັ່ງກັບພື້ນກັນເນາະ ຫຼັບແບບນຽນໆໄດ້ເນາະ. ເອົາ ຢູ່ຊື່ໆເດີຫຼ້າເດີ. ຕັ້ງອັນນັ້ນແມ່. ເຫັນບໍ່ ເຈົ້າຕົງໆນີ້ ຍັງພິຈາລະນານຳກັນໄດ້ນີ້. ເຮົາ ເພາະວ່າອີ່ຫຍັງ ຈົນຕົງໆນີ້ມາຢູ່ກັບພະອາຈານຈັກເດືອນແລ້ວຕົງໆ? ຮະ? 3 ເດືອນ? ແມ່ນບໍ່? 5-6 ເດືອນແລ້ວຍັງບໍ່ປ່ຽນຢູ່ ເຮັດຈັ່ງໃດໃຫ້? ເຄີຍຈັບສິກເທື່ອໜຶ່ງລະໄດ໋. ເພາະວ່າຫຍັງ ຢາກເປັນສານັ້ນນະ. ມາແລ້ວ ຖ້າແບບມາບວດປຶບບໍ່ປ່ຽນ ຍັງເຮັດຄືເກົ່າ. ໂອ້ ເວລາໝູ່ສວດມົນກໍແມ່ນຫຼັບ ເວລາໝູ່ໄປປຸກ ເອົາມືແມວແມວແມວ ໂອ້ ແລ້ວລະອາຍແມ່ອອກ. ແມ່ອອກເຂົາອຸດສ່າເອົານ້ຳປະນະມາ ເຫັນບໍ່? ມື້ນີ້ແມ່ພາເອົານ້ຳປະນະມາ ໄດ້ສຽງ ໄດ້ສັນແລ້ວຕິລະ? ຍັງ? ໂອ້ ເອົາ ຜູ້ໃດບໍ່ທັນໄດ້ສັນ? ໄປຢູ່ໃສຢູ່ເຮີ້ຍ? ເອົາ ເຮັດວຽກຕິ? ດຽວຄ່ອຍສັນ. ເນ່ ພະອາຈານເນ່ຍບອກວ່າ ເຮົາມາບວດປຶບ ເຮົາຕ້ອງປ່ຽນນິໄສໄດ້. ຖາມເບິ່ງໂຈນຄຳເສົາແມ້ ຕອນນັ້ນເນາະ ຄຳເສົາເນາະ ໝູ່ເວົ້າຫຍັງມານີ້ ໂອ້ ກຳປັ້ນລະຟາດໃຫ້ໄດ້ແມ່ນບໍ່ເຮີ້ຍ? ຕັ້ງແຕ່ມາບວດນີ້ຕີຈັກອົງແລ້ວເຮີ້ຍ? ເກືອບໝົດ. ໂອ້ ໂອ້ ນະ ຈັກສ່ຳໃດ ນັກເລງບໍ່ນັກເລງ. ຂະໜາດບວດໄດ໋ນີ້ ຖ້າບໍ່ບວດແຮ່ງຮຶກແມ່ນບໍ່? ທ່ານີ້ຖ້າພາສາບ້ານເຮົາ ຖ້າໄປຕີໝູ່ຢ່າງນີ້ ເຂົາເອີ້ນວ່າຈັ່ງໃດ? ຮະ? ຂ້ອຍວ່າຊິບໍ່ແມ່ນນັກເລງ ແມ່ນຄວາມອົງສິດວ່າເກເລ. ອັນຕະພານໃດ໋. ຖ້າແບບຈັດໃນໝວດໝູ່ ກໍເວົ້າແບບບ້າບໍ່ພໍປົວຫັ້ນແຫຼະເນາະເຮີ້ຍ. ວ່າຊິເອົາໄປປົວກໍບໍ່ພໍໄປປົວນະ ຄືກັບໂຈສິດນີ້ ແມ່ນໂຈສິດເນາະ. ເຈົ້າກໍຍັງຢາກເປັນດັອກເຕີຢູ່ເຈົ້ານີ້? ຢາກເປັນຢູ່. ລະຫວ່າງເປັນດັອກເຕີກັບເປັນໂຈສິດນີ້ເອົາຫຍັງ? ເປັນດັອກເຕີ. ຮຽນບໍ່ລະບັດນີ້? ຊິຮຽນຕໍ່ບໍ່ລະ? ຈະເລີນພອນລະເຈົ້າ. ບໍ່ຮຽນກໍບໍ່ຮຽນ ຢາກເປັນນັ້ນຢາກເປັນນີ້. ເປັນໂຈສິດນີ້ດີທີ່ສຸດລະ. ຂະໜາດເປັນໂຈສິດນີ້ ຂ້ອຍກໍຍັງປວດສະໝອງນຳເຈົ້າລະນີ້. ກາງຄືນນີ້ບໍ່ນັ່ງບໍ່ນອນດອຍ ລະເດີນຈົງກົມພາວະນາໃດ໋ ເຫັນເປັນອັນນີ້ລະເດີເນາະ. ເຮີ້ຍ ມື້ໜຶ່ງຈັກຊົ່ວໂມງ ໃຫ້ໝູ່ເດີນຈົງກົມວະ? ຊົ່ວໂມງໜຶ່ງເນາະ. ບາງມື້ຈົນເກືອບສອດແຈ້ງ. ດີແຕ່ບໍ່ໄດ້ໄປນຳເອົາ ແມ່ອອກເອີຍ. ແຕ່ກໍດີແລ້ວ ບໍ່ໄປຢອກໃຜເນາະເຮີ້ຍ. ໄດ້ກຽມໃກ້ສວດມົນແລ້ວ. ມື້ນີ້ສວດມົນໃຫ້ພໍ່ອອກແມ່ອອກໄດ້ມື້ນີ້. ໃຫ້ຈົວເຮົາແຕ່ລະອົງກໍໃຫ້ສັງລວມແຕ່ລະມື້ ຄືອາຈານບໍ່ໄລ່ບໍ? ບາງຄົນຖາມວ່າ ອາຈານຄືບໍ່ສອນທຳມະໃຫ້ເຂົາແດ່? ຊິສອນຍາກຫຍັງ ແມ່ນບໍ່? ສອນທຸກມື້ ແຕ່ສອນຫຼາຍດຽວໃຫ້ຈົວສິກໝົດໄດ້ ແມ່ນບໍ່ເຮີ້ຍ? ເອົາທຳມະດາແບບຢູ່ ເຮົາບໍ່ໄປເຮັດຜິດຜູ້ໃດກໍຄືຢູ່ຄືຄູ່ມື້ນີ້ລະ ບໍ່ຢອກກັນ ບໍ່ຕີກັນ ສ່ຳນີ້ລະ ສອນທຳມະງ່າຍໆ. ຖ້າໄປສອນວ່າ ອ້າວ ໄອ້ຈົວເອີຍ ປະຕິບັດທຳ ນັ່ງສະມາທິຜູ້ລະ 10 ຊົ່ວໂມງ ເປັນຈັ່ງໃດ? ສິກແຫຼະເນາະເນາະ. ຖາມຈົວສັກສິນແມ້ ຖາມວ່າເຮັດໄດ້ບໍ່? ເຮັດໄດ້ ມື້ໜຶ່ງສອງມື້ແມ່ນບໍ່? ແຕ່ໃຫ້ເຮັດຄູ່ມື້ເປັນຈັ່ງໃດ? ວ້າຍ ໄປໂຮງຮຽນມັນກໍໄປຫຼັບຄາໂຮງຮຽນກໍບໍ່ໄຫວ ວ່າແມ່ນບໍ່? ຢ່າຄືຈຸເຂົາແມ່ພານີ້ ເອົ້າ ແມ່ພາ ມາສວດມົນເຊົ້າແລງເດີ ແມ່ພາກໍເທື່ອໜຶ່ງສອງເທື່ອນີ້ໄດ້ເຮັດໄດ້ ແຕ່ພໍໃຫ້ເຮັດຕະຫຼອດນີ້ ໂອ້ຍ ບໍ່ມີຄ່ານ້ຳມັນລົດກັບໄດ໋ເນາະ. ແຕ່ຄືຂອງຈຸເຂົາ ພໍ່ອອກແຮັບປີ້ ແມ່ອອກໄອ້ນັ້ນຊິໄຄຢູ່ ເຂົາກໍມາຄູ່ມື້ໄດ໋ນີ້. ມາມ່າຍັງບໍ່ທັນໝົດໄດ໋ເຮີ້ຍ. ມື້ອື່ນຈຶ່ງແຈກໃຫ້ໝົດເນາະ. ຍັງຈັກກ່ອງລະ? ສອງກ່ອງໃຫຍ່ ສອງແກັດເນາະ. ແກັດໜຶ່ງມີຈັກກ່ອງລະ? ພໍກັນບໍ່ມື້ອື່ນ? ມີກ່ອງໃຫຍ່ໆນະ ແພັກໃຫຍ່ໆ ເປັນລັງໃຫຍ່ໆນະ ພໍບໍ່? ພໍເນາະ. ໂອ້ຍ ມີສາລາເຫຼືອງອີກບໍ່? ສັນຂອງລາວ ຂອງລາວໃຫ້ໝົດກ່ອນ. ມື້ອື່ນຈັ່ງເອົາເດີຫຼາເດີ. ເອົາ ມື້ນີ້ຕຽມສວດມົນເນາະ. ຕຽມສວດມົນ ເອົາຈັກຈົບມື້ນີ້ໃຫ້ 30 ຈົບເນາະ. ແຕ່ບາລະມີ 30 ທັດ. ນີ້ພະອາຈານເອົາ 30 ຈົບເສັດຮຽບຮ້ອຍ ພະອາຈານຊິນັ່ງສະມາທິສວດອີກພິເສດ. ມື້ນີ້ຊິພາຄະນະໜຶ່ງສວດພິເສດໃຫ້ປະສົບຜົນສຳເລັດ. ຖ້າບໍ່ສວດນີ້ ເມື່ອຄືນນີ້ໄດ້ 10 ເສົາແລ້ວໃດ໋ ເສົາອັນນັ້ນນະ ຍັງອີກເທົ່າໃດເສົາອົງໃດ. ແມ່ໃຫຍ່ອຳມາລາຈອງແລ້ວ ຈອງຍັງບໍ່ທັນຜູ້ໃດ ເສົາທ້າວນ້ຳຕົກ. ດຽວຕຽມ ໄອ້ຕະກີ້ ດຽວຕຽມໄຟໄວ້ໄດ້ລະ. ດຽວບູຊາພ້ອມກັນກ່ອນ ດຽວຄ່ອຍເອົາ. ອິມິນາ ສັກກາເລນະ ຕັງ ພຸດທັງ ອະພິປູຊະຍາມະ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສັກກາເລນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ອິມິນາ ສັກກາເລນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ເພື່ອໃຫ້ເປັນບຸນເປັນກຸສົນ ດຽວຈະເລີນພອນ. ມື້ນີ້ສາມພີ່ນ້ອງໄດ໋ ແມ່ພາ ແລ້ວກະແມ່ອຳມາລາ ແລ້ວກະຊື່ຈັ່ງໃດລະວະ ຊື່ລິນຊື່ຈັ່ງໃດລະ? ແມ່ໃຫຍ່ສຸດສາລາ ແລ້ວກະພໍ່ອອກຄຳກິ ກິແຫຼະເນາະ. ສີ່ອ້າຍນ້ອງໄດ໋ ມື້ນີ້ຂຶ້ນມາໄຕ້ທຽນໄດ໋. ຕຽມໄວ້ສີ່ອັນລະ ເອົາມາໄຕ້ທຽນເດີ ຕຽມທຽນໄວ້ສີ່ເຫຼັ້ມ ອອກມາເລີຍ ອອກມາໄຕ້ທຽນເດີ ບາດນີ້ ພໍ່ອອກແມ່ອອກມາແຕ່ວຽງພຸ້ນໄດ໋ ມາໄຕ້ທຽນ ໂຍມອຸປະຖາກວັດຕະຫຼອດ ຕຽມໃຫ້ອາຈານພໍ່ໄລຕຽມ ທຽນຢູ່ດ້ານຫຼັງນີ້ເດີ ຕຽມໄວ້ໃຫ້ລຽບຮ້ອຍ ຕົວນັ້ນພ້ອມອາຈານພໍ່ໄລ ນີ້ ໄຕ້ເສີມບຸນເສີມບາລະມີ ອະທິຖານດີໆໄດ້ ຜູ້ເຮັດໂຄງການ ຜູ້ເຮັດໜ້າທີ່ການງານກໍໃຫ້ສຳເລັດ ເພາະວ່າການໄຕ້ທຽນປຽບສະເໝືອນເໝືອນການບູຊາພະພຸດ ພະທຳ ພະສົງ ປຽບສະເໝືອນເໝືອນການສີແສງສະຫວ່າງໃຫ້ກັບຊີວິດ ໃຫ້ກັບການເງິນການງານ ບູຊາດ້ວຍການປະຕິບັດ ບູຊາດ້ວຍການ ດ້ວຍດອກໄມ້ທູບທຽນ ເຄື່ອງລູບຂອງຫອມ ໃຫ້ຕັ້ງຈິດຕັ້ງໃຈອະທິຖານໃຫ້ເຈົ້າພາບເຈົ້າສັດທາ ໄຕ້ທຽນອະທິຖານ. ມື້ນີ້ເຈົ້າພາບບູຊາດອກໄມ້ທູບທຽນ ໂຍມແມ່ອຳມາລາ ໂຍມແມ່ພາ ໂຍມແມ່ສຸດສະຫຼາບໍ ແລ້ວກະພໍ່ອອກກິ ສີ່ອ້າຍນ້ອງ ໂອ້ ອັນນີ້ໂຍມອຸປະຖາກວັດຕັ້ງແຕ່ພະອາຈານເລີ່ມສ້າງ ອັນນີ້ບໍ່ໄດ້ອຸປະຖາກຕັ້ງແຕ່ຢູ່ນີ້ນະ ຢູ່ໄທພຸ້ນ ຢູ່ໄທກໍໄດ້ອຸປະຖາກ ເຄີຍໄປຫາພະອາຈານຄັ້ງໜຶ່ງຢູ່ໄທ ສອງສາມຄັ້ງນັ້ນລະ ໄປອະທິຖານຂໍພອນເລື່ອງຂາຍທີ່ຂາຍທາງ ຂາຍໄດ້ແລ້ວ ບໍ່ຮູ້ວ່າໝົດຫຼືຍັງເງິນຂາຍທີ່. ອັນນີ້ຈັກ ເພາະວ່າລ່າສຸດເຫັນບອກວ່າຢາກຈະຂາຍອີກແລ້ວ. ໃຫ້ໄຕ້ທູບໄຕ້ທຽນເສັດຮຽບຮ້ອຍ ແລ້ວຄ່ອຍສວດມົນຕໍ່. ຕິດບໍ່? ທຽນກໍເປັນທຽນເຜິ້ງ. ໄອ້ໂຈນ້ອຍເດີ ໄອ້ໂຈນ້ອຍ. ໂຈຕົງໆແລ້ວແຫຼະ ໂຈຕົງໆ. ສີ່ອ້າຍນ້ອງຖ່າຍຮູບໄວ້ກ່ອນ ຫາໂອກາດໄດ້ຍາກດອຍ. ສີ່ອ້າຍນ້ອງມາໄຕ້ທຽນບູຊາພະລັດຕະນະໄຕ ບູຊາເຈົ້າປູ່ເຈົ້າຍ່າ ບູຊາເທບໄທເທວາ. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Sagge kāme ca rūpe girisikharataṭe cantalikkhe vimāne, dīpe raṭṭhe ca gāme taruvanagahane gehavatthumhi khette, bhummā cāyantu devā jalathalavisame yakkhagandhabbanāgā, tiṭṭhantā santike yaṃ munivaravacanaṃ sādhavo me suṇantu. Dhammassavanakālo ayambhadantā. Dhammassavanakālo ayambhadantā. Dhammassavanakālo ayambhadantā. ສາທຸ ສາທຸ ຄຸນພະພຸດທະເຈົ້າ ຄຸນພະທຳ ຄຸນພະສົງ ຄຸນບິດາມານດາ ພໍ່ແມ່ຄູບາອາຈານ ຄຸນງາມຄວາມດີ ຄຸນສິນ ຄຸນທຳ ພະຍາອິນ ພະຍາພົມ ພະຍາຍົມມະຣາດ ທ້າວຈະຕຸໂລກະບານທັງສີ່ ເຈົ້າທີ່ເຈົ້າທາງ ເຈົ້າຮັກສາ ເຈົ້າດິນເຈົ້າດອນ ເຈົ້າຕອນເຈົ້ານາ ເຂດສະຖານທີ່ນີ້ ຂ້າພະເຈົ້າຂໍອັນເຊີນເທບໄທເທວາ ຝູງເທວະດາທັງຫຼາຍ ຈົ່ງເອົາກັນເຂົ້າມາໂມທະນາສາທຸການສວດມົນພາວະນາ ຂໍໃຫ້ເຈົ້າພາບເຈົ້າສັດທາທີ່ໄດ້ຈຸດທູບຈຸດທຽນບູຊາພະລັດຕະນະໄຕຄັ້ງນີ້ ຂໍໃຫ້ມີຄວາມສຸກ ຂໍໃຫ້ມີຄວາມຈະເລີນ ມີໂຊກ ມີລາບ ມີສຸຂະພາບແຂງແຮງ ປະສົບຜົນສຳເລັດໃນໜ້າທີ່ ໃນການງານ ໃນສິ່ງທີ່ອະທິຖານ ດ້ວຍບຸນບາລະມີພໍ່ປູ່ອົງດຳ ແມ່ຍ່າມະນີຈັນ ບາລະມີຫຼວງພໍ່ປານ ຫຼວງພໍ່ລືສີລິງດຳ ຄູເພິ່ງພະປັດເຈກະພຸດທະເຈົ້າ ເຈົ້າຂອງພະຄາຖາເງິນລ້ານ ບັນດົນບັນດານ ເປີດໂຊກ ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານໃຫ້ສຳເລັດ ສຳເລັດ ສຳເລັດດ້ວຍເທີ້ນ. ສາ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິຍຳປິ ສັງ ຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳມັງ ສະລະນັງ ຄັດສາມິ ຕະຕິຍຳປິ ສັງຄັງ ສະລະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈະລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ. ສະຫວາກ ຂາໂຕ ພະຄະວະ ຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວລິຕາໂພ ວິນຍູຫີຕິ. ສຸປະຕິປັນໂນ ພະຄະວະໂຕ ສາ ວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍັງເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາ ປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍັງເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍັງເຂດຕັງ ໂລກັດສາຕິ ບາຫຸງ ສະຫັດສະມະພິນິມມິຕະສາວຸທັນຕັງ ກິລິເມຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ມາລາຕິເລກະມະພິໂຍສິຕະສັບພະລັດຖິງ ໂຄລຳປະນາລະວະກະມັງ ກະມະຕາທະຍັກຂັງ ຄັນທິສຸທັນທິນາ ສິຕະວາ ມຸນິນໂທ ຕັນເຕສະສາ ພະວະຕຸ ເຕ ຊະຍະມັງຄະລານິ ນາລາກິລິງ ກະສະວະລັງ ອະທິອັດຖະພູຕັງ ທາວາກິຈັກຂະມັດສະເນວະ ສຸທາ Suṇantaṃ mettambusekavidhinā jitavā munindo, tantejasā bhavatu te jayamaṅgalāni. Ukkhittakhaggamatihatthasudāruṇantaṃ, dhāvantiyojanapathaṅgulimālavantaṃ, iddhībhisaṅkhatamano jitavā munindo, tantejasā bhavatu te jayamaṅgalāni. Katvāna kaṭṭhamudaraṃ iva gabbhinīyā, ciñcāya duṭṭhavacanaṃ janakāyamajjhe, santena somavidhinā jitavā munindo, tantejasā bhavatu te jayamaṅgalāni. Saccaṃ vihāya matisaccakavādaketuṃ, vādābhiropitamanaṃ atiandhabhūtaṃ, paññāpadīpajalito jitavā munindo, tantejasā bhavatu te jayamaṅgalāni. Nandopanandabhujagaṃ vibudhaṃ mahiddhiṃ, puttena therabhujagena damāpayanto, iddhūpadesavidhinā jitavā munindo, tantejasā bhavatu te jayamaṅgalāni. Duggāhadiṭṭhibhujagena sudaṭṭhahatthaṃ, brahmaṃ visuddhijutimiddhibakābhidhānaṃ, ñāṇāgadena vidhinā jitavā munindo, tantejasā bhavatu te jayamaṅgalāni. Etāpi buddhajayamaṅgalaaṭṭhagāthā, yo vācano dinadine sarate matandī, hitvānanekavividhāni cupaddavāni, mokkhaṃ sukhaṃ adhigameyya naro sapañño. Mahākāruṇiko nātho hitāya sabbapāṇinaṃ, pūretvā pāramī sabbā patto sambodhimuttamaṃ. Etena saccavajjena hotu te jayamaṅgalaṃ. Jayanto bodhiyā mūle sakyānaṃ nandivaḍḍhano, evaṃ tvaṃ vijayo hohi jayassu jayamaṅgale, aparājitapallaṅke sīse paṭhavipokkhare, abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu, padakkhiṇaṃ kāyakammaṃ vācākammaṃ padakkhiṇaṃ, padakkhiṇaṃ manokammaṃ paṇidhī te padakkhiṇā, padakkhiṇāni katvāna labhantatthe padakkhiṇe. Imasmiṃ ມຸງຄຸນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ທັງເຈັດຊັ້ນ ມາປ້ອງກັນຫຼໍ່ຫຼອມຮອບຄອບທົ່ວອະນັດຕາ ລາຊະສີມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ພຸດທະຈາລະປະລິເຂດເຕ ລັກຂັນຕຸ ສຸລັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ທັງເຈັດຊັ້ນ ມາປ້ອງກັນຫຼໍ່ຫຼອມຮອບຄອບຕົວ ອະນັດຕາ ລາຊະເສມະນາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ທຳມະຈາລະປະລິເຂດເຕ ລັກຂັນຕຸ ສຸລັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວ ອະນັດຕາ ລາຊະເສມະນາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ປັດເຈກະພຸດທະຈາລະປະລິເຂດເຕ ລັກຂັນຕຸ ສຸລັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນຫຼັກກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບທົ່ວ ອະນັດຕາ ລາຊະເສມະນາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ສັງຄະຈາລະປະລິເຂດເຕ ລັກຂັນຕຸ ສຸລັກຂັນຕຸ ດຽວພະຫັນໜ້າໄປພຸ້ນ ບັດນີ້ສວດຄາຖາເງິນລ້ານ ໃຫ້ຈົວຕັ້ງໃຈຊ່ວຍພະອາຈານເດີ ຈົວເດີ ພະອາຈານກໍຊິໄດ້ອະທິຖານດີໆ ເພາະວ່າເຮົາກຳລັງສ້າງຖ້ຳນ້ຳຕົກເດ້ ໃຫ້ຈົວແຕ່ລະອົງຊ່ວຍກັນເດີ. ບັດນີ້ຕັ້ງຈິດຕັ້ງໃຈສວດພະຄາຖາເງິນລ້ານ. ຕັ້ງໃຈສວດ 30 ຈົບ. ສາທຸເດີ ຫຼວງພໍ່ປານ ຫຼວງພໍ່ລືສີລິງດຳ ຄູເພິ່ງພະປັດເຈກະພຸດທະເຈົ້າ ເຈົ້າຂອງພະຄາຖາເງິນລ້ານ ພະໂພທິສັດເຈົ້າທຸກໆພະອົງ. ມື້ນີ້ແລ້ວມີອອກຕົນຍາດໂຍມໄດ້ເຄື່ອງຕົກແຕ່ງ ເຄື່ອງສັກກາລະບູຊາ ມີທັງດອກໄມ້ທູບທຽນ ມາລາຂອງຫອມ ມີທັງເຄື່ອງສົ້ມຂອງຫວານ ເຄື່ອງກິນຂອງທານ ໄດ້ມາຈຸດທຽນອະທິຖານ ນຳໜ້າພາທາງໂດຍໂຍມແມ່ອຳມາລາ ແມ່ພາ ແມ່ສຸດສະດາ ອອກກິເນາະ. ຖືກບໍ່ວ່າຜູ້ໜຶ່ງອັນຊື່ຫຍັງລະວະ? ສຸດສະຫຼາເນາະ. ໄດ້ມາຈຸດທູບຈຸດທຽນ ບູຊາພໍ່ປູ່ແມ່ຍ່າ ບູຊາພະພຸດ ບູຊາພະທຳ ບູຊາບິດາມານດາ ພໍ່ແມ່ຄູບາອາຈານ. ຈົ່ງເປີດໂຊກເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ໃຫ້ເຈົ້າພາບ ໃຫ້ເຈົ້າສັດທາ. ຂໍໃຫ້ບາລະມີຄາຖາເງິນລ້ານ ບັນດົນບັນດານໃຫ້ເຈົ້າພາບເຈົ້າສັດທານີ້ສຳເລັດທຸກສິ່ງທຸກຢ່າງໃນສິ່ງທີ່ປາດຖະໜາ. ຂໍໃຫ້ອານຸພາບພະຄາຖາເງິນລ້ານ ອ້າຍຈົວອ້າຍເນນ ຊ່ວຍກັນສວດເດີລະເດີ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຳປະເຈສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະ ທາສີ ວິລະທາສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງ ພາພາ ເລີເລີ ສາປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ພິລາ ພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງພາພາ ເລີເລີ ສາປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມ ມາຈະມະຫາເທວາ ພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະ ອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງພາພາ ເລີເລີ ສາປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາ ສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງພາພາ ເລີເລີ ສາປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະ ນາໂຍ ວິລະໂຄນາຍັງ ວິ ລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງພາພາ ເລີເລີ ສາປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະ ນາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງພາພາ ເລີເລີ ສາປະຕິສາມິ ນາສັງສີ ໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະນາໂຍ ວິລະໂຄ ນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງພາພາ ເລີເລີ ສາປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ພະອົງ ອັດຖິພຸດທະມະຫາອຸ ນະໂມພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາ ສາ ວິລະອິດທິໂຍ ພຸດທັສສະມະນິມາມະ ພຸດທັສສະສະວະໂຫ ສາປະຕິສາມິ ເພັງເພັງພາພາ ເລີເລີ ສາປະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະ Parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ລື ລື sampaṭicchāmi. Nāsaṃsimo brahmā ca mahādevā sabbe yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ລື ລື sampaṭicchāmi. Nāsaṃsimo brahmā ca mahādevā sabbe yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ອາ ລື ລື sampaṭicchāmi. Nāsaṃsimo brahmā ca mahādevā sabbe yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ອາ ລື ລື sampaṭicchāmi. Nāsaṃsimo brahmā ca mahādevā sabbe yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ອາ ລື ລື sampaṭicchāmi. Nāsaṃsimo brahmā ca mahādevā abhi yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ອາ ລື ລື sampaṭicchāmi. Nāsaṃsimo brahmā ca mahādevā sabbe yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ອາ ລື ລື sampaṭicchāmi. Nāsaṃsimo brahmā ca mahādevā sabbe yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo atibuddhamahā namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhasamaṇimama buddhassa svāhom sampaṭicchāmi. ເພັງ ເພັງ ພາ ພາ ອາ ອາ ລື ລື sampaṭicchāmi. Nāsaṃsimo brahmā ca mahādevā sabbe yakkhā parāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavo Namo buddhāya. Virānayo viragonāyaṃ virāhiṃsā virānāsī virādāsā virāitthiyo buddhassa mānīmama buddhassa svāhom sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me miteva hoti buddhama. Namo buddhāya. Virānayo viragonāyaṃ virāhiṃsā virānāsī virādāsā virāitthiyo buddhassa mānīmama buddhassa svāhom sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me miteva hoti buddhama. Namo buddhāya. Virānayo viragonāyaṃ virāhiṃsā virānāsī virādāsā virāitthiyo buddhassa mānīmama buddhassa svāhom sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me miteva hoti buddhama. Namo buddhāya. Virānayo viragonāyaṃ virāhiṃsā virānāsī virādāsā virāitthiyo buddhassa mānīmama buddhassa svāhom sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā ຫົວສັ້ນໄມ້ຂອງມັນໂດຍຕົງເລີຍ ຕົວນ້ອຍໆ mahālābho bhavantu me miteva hoti buddhama. Namo buddhāya. Virānayo viragonāyaṃ virāhiṃsā virānāsī virāitthiyo buddhassa mānīmama buddhassa svāhom sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi nāsaṃsimo brahmā ca mahādevā sabbe brahmā ca mahādevā abhilābhā bhavantu me mahāpuñño mahālābho bhavantu me miteva hoti buddhama. Namo buddhāya. Virānayo viragonāyaṃ virāhiṃsā virādāsā virāitthiyo buddhassa mānīmama buddhassa svāhom sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi nāsaṃsimo brahmā ca mahā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me miteva hoti buddhama. Namo buddhāya. Virānayo viragonāyaṃ virāhiṃsā virānāsī virādāsā virāitthiyo buddhassa mānīmama buddhassa svāhom sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi nāsaṃsimo brahmā ti brahmā ca mahādevā abhilābhā bhavantu me mahāpuñño mahālābho bhavantu me miteva. Namo buddhāya. Virānayo viragonāyaṃ virāhiṃsā virānāsī virāitthiyo buddhassa mānīmama buddhassa sampaṭicchāmi ເພັງເພັງ ພາພາ ຫະລຶລຶ sampaṭicchāmi brahmā ca mahādevā sabbe yakkhā palāyanti brahmā ca mahādevā abhi mahāpuñño mahālābho bhavantu me miteva hoti buddhama. Namo buddhāya. Virānayo viragonāyaṃ virāhiṃsā ວິລະນາສາ ວິລະ ອິຕິໂຍ ພຸດທັດສະມະນິມາມະ ພຸດທັດສະ ສະວາໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຂາປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂອ ອະຕິພຸດທະມະອາອຸ ນະໂມ ພຸດທາຍາ ວິລະນາໂຍ ວິລະໂຄນາຍັງ ວິລະອິງສາ ວິລະ ວິລະຕາສາ ວິລະ ອິຕິໂຍ ພຸດທັດສະມະນິມາມະ ພຸດທັດສະ ສະວາໂຫ ສຳປະຕິສາມິ ເພັງເພັງ ສຳປະຕິສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂອ ອະຕິພຸດທະມະອາອຸ ນະໂມ ພຸດທາຍາ ວິລະ ນາຍັງ ວິລະອິງສາ ວິລະດາສີ ວິລະຕາສາ ວິລະ ອິຕິໂຍ ພຸດທັດສະມະນິມາມະ ພຸດທັດສະ ສະວາໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ຕິພຸດທະມະອາອຸ ນະໂມ ພຸດທາຍາ ວິລະນາໂຍ ວິລະໂຄນາຍັງ ວິລະອິງສາ ວິລະນາສີ ວິລະນາສາ ວິລະ ອິຕິໂຍ ພຸດທັດສະ ສະວາໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂອ ອະຕິພຸດທະມະອາອຸ ນະໂມ ພຸດທາຍາ ວິລະນາໂຍ ວິລະໂຄນາຍັງ ວິລະອິງສາ ວິລະນາສີ ວິລະ ຕາສາ ວິລະ ອິຕິໂຍ ພຸດທັດສະມະນິມາມະ ພຸດທັດສະ ສະວາໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂອ ອະຕິພຸດທະມະອາອຸ ນະໂມ ພຸດທາຍາ ວິລະນາໂຍ ວິລະໂຄນາຍັງ ວິລະອິງສາ ວິລະດາສີ ວິລະດາສາ ວິລະ ອິຕິໂຍ ພຸດທັດສະມະນິມາມະ ພຸດທັດສະ ສະວາໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂອ ອະຕິພຸດທະມະອາອຸ ນະ ໂມ ພຸດທາຍາ ວິລະນາໂຍ ວິລະໂຄນາຍັງ ວິລະອິງສາ ວິລະນາສີ ວິລະຕາສາ ວິລະ ອິຕິໂຍ ພຸດທັດສະມະນິມາມະ ພຸດທັດສະ ສະວາໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂອ ອະຕິພຸດທະມະອາອຸ ນະໂມ ພຸດທາຍາ ວິລະ ນາໂຍ ວິລະໂຄນາຍັງ ວິ ລະຫິງສາ ວິລະດາສີ ວິລະດາສາ ວິລະ ອິຕິໂຍ ພຸດທັດສະມະນິມາມະ ພຸດທັດສະ ສະວາໂຫ ສຳ ປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ມະ ໂອ ອະຕິ ພຸດທະ ມະ ອະ ອຸ ນະໂມ ພຸດທາຍະ ວິລະ ໂຍ ວິລະໂຄ ນາຍັງ ວິລະ ອິງສາ ວິລະທັດສີ ວິລະທັດສາ ວິລະອິຕິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງ ເພັງ ພາ ພາ ອາ ອາ ລື ລື ສຳປະຈິດສາມິ ນາສັນສີໂມ ພົມມາ ຈະ ມະຫາເທ ວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນ ຕຸເມ ມິ ເຕ ພະໂອ ອະຕິ ພຸດທະ ມະ ອະ ອຸ ນະໂມ ພຸດທາຍະ ວິລະທະໂຍ ວິລະໂຄ ນາຍັງ ວິລະອິງສາ ວິລະທັດສີ ວິລະ ທັດສາ ວິລະອິຕິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງ ເພັງ ພາ ພາ ອາ ອາ ລື ລື ສຳປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິ ເຕ ພະໂອ ອະຕິ ພຸດທະ ມະ ອະ ອຸ ນະໂມ ພຸດທາຍະ ວິລະທະໂຍ ວິລະໂຄ ນາຍັງ ວິລະອິງສາ ວິລະທັດສີ ວິລະທັດສາ ວິລະອິຕິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຈິດສາມິ ເພັງ ເພັງ ພາ ພາ ອາ ອາ ລື ລື ສຳປະຈິດສາມິ ນາສັນສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິ ເຕ ພະໂອ ອະຕິ ພຸດທະ ມະ ອະ ອຸ ນະໂມ ພຸດທາຍະ ວິລະທະໂຍ ວິລະໂຄ ນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິຕິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິສສາມິ ເພັງ ເພັງ ພາ ພາ ອາ ອາ ລື ລື ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງໂສ ອິ ອິໂສຕັງ ພຸດທະປີຕິ ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະລຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງບັນດົນບັນດານ ຈົ່ງບັນດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ ພຸດໂທ ທຳໂມ ສັງໂຄ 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 ພຸດໂທ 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 ພຸດໂທ. ລຳດັບຕໍ່ໄປ ຕັ້ງຈິດຕັ້ງໃຈ ກຳນົດລົມຫາຍໃຈເຂົ້າອອກ ພຸດໂທ ພຸດໂທ ຍືດກາຍໃຫ້ຕົງໆ ດຳລົງສະຕິສະເພາະໜ້າ. ກຳຈັດປັດເປົ່າຄວາມງ່ວງງ່າວຫາວນອນ ໃຫ້ມັນອອກຈາກຈິດຈາກໃຈ ຈາກເນື້ອຈາກຕົວ ໃຫ້ມັນຢູ່ກັບຈິດກັບໃຈ ຢູ່ກັບເນື້ອກັບຕົວ ສະຕິປັນຍາ ຢ່າສົ່ງອອກນອກ ໃຫ້ກຳນົດພຸດໂທ ພຸດໂທ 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 ໃຫ້ນັ່ງພາວະນາ. ເບື້ອງຕົ້ນ ເຮົາໄດ້ໄຫວ້ພະບູຊາພະລັດຕະນະໄຕ ມື້ນີ້ກໍໄດ້ ມື້ນີ້ຖືວ່າເປັນບຸນເປັນກຸສົນອີກມື້ໜຶ່ງ ຊຶ່ງນຳໜ້າພາທາງໂດຍແມ່ໃຫຍ່ອຳມາລາ ໄດ້ມາໄຕ້ທູບໄຕ້ທຽນບູຊາ ຖືວ່າຕັ້ງຈິດຕັ້ງໃຈ ມາແຕ່ພຸ້ນລະ ໃນວຽງ ນຳພີ່ນຳນ້ອງມາ ມື້ນີ້ມາສີ່ຄົນ ມາບູຊາ. ປົກກະຕິກໍມາຕະຫຼອດ ມາຊ່ວຍພະອາຈານສ້າງວັດຕະຫຼອດ ແຕ່ມື້ນີ້ພິເສດບໍ ຂໍມາໄຕ້ທຽນບູຊາພິເສດອາຈານ. ປົກກະຕິກໍມາສ້າງບຸນສ້າງກຸສົນຕະຫຼອດ ຊ່ວຍພະອາຈານສ້າງວັດຕັ້ງແຕ່ເລີ່ມຕົ້ນ ຕັ້ງແຕ່ມານັ່ງຮົ່ມໄມ້ແຕ່ກ່ອນ ນັ່ງຮົ່ມຕົ້ນໄມ້ ຕໍ່ມາກໍພັດທະນາມານັ່ງລານທຳ. ນັ່ງລານທຳກໍຄືຫຍັງ? ຄືປູອັນນີ້ລະ. ມາຕອນນັ້ນກະບ່ອນຢູ່ບ່ອນນັ່ງກະບໍ່ທັນມີ ບ່ອນຢູ່ບ່ອນນັ່ງກະບໍ່ທັນມີ ບໍ່ທັນພໍກັນ. ຄູ່ມື້ນີ້ສາລົງສາລາ ຫ້ອງນອກຫ້ອງນ້ຳ ແຕ່ກ່ອນມາຫ້ອງນ້ຳກະບໍ່ທັນມີ ຕ້ອງໄປພຸ້ນ. ແຕ່ຄູ່ມື້ນີ້ເລີ່ມເປັນວັດເປັນວາຂຶ້ນມາ ມີບ່ອນພັກບ່ອນອາໄສ ບ່ອນຢູ່ບ່ອນນອນ ບ່ອນຄົບບ່ອນສັນ ບ່ອນສວດມົນ ບ່ອນຮຽນໜັງສື. ນີ້ລະເຂົາເອີ້ນວ່າພັດທະນາວັດ ແປວ່າວັດຈິດວັດໃຈ ວັດຈິດໃຈຂອງເຮົາວ່າ ໂອ້ ມັນຊິພັດທະນາຂຶ້ນບໍ່? ປົກກະຕິບ່ອນນີ້ເປັນປ່າຊ້າເກົ່າເນາະ ພະອາຈານກໍເວົ້າຕະຫຼອດ. ປ່າຊ້າເກົ່າກໍບໍ່ມີຜູ້ໃດຢາກເຂົ້າມາ ບໍ່ມີຜູ້ໃດຢາກມາຢູ່ ບໍ່ມີຜູ້ໃດຢາກມາອາໄສ. ແຕ່ກ່ອນມີຄູບາອາຈານເພິ່ນມາຈຳສິນພາວະນາຢູ່ນີ້. ທີນີ້ເພິ່ນມາຈຳສິນພາວະນາ ເພິ່ນກໍ ໂອ້ ອະນາຄົດຂ້າງໜ້າຊິເປັນວັດເດີ ວ່າຊັ້ນ. ອ້າວ ພໍເວົ້າເປັນວັດປຶບ ເຈົ້າພາບເຈົ້າສັດທາກໍເຮັດກຸຕິນ້ອຍໄວ້ ກໍບໍ່ຄິດບໍ່ຝັນວ່າພໍ່ແມ່ຄູບາອາຈານເພິ່ນທຳນາຍທາຍທັກໄວ້ແລ້ວ ທັງໆທີ່ 10 ປີຍ້ອນຫຼັງເນາະ 10 ປີຍ້ອນຫຼັງ ເຈົ້າຄິດເບິ່ງ ພະອາຈານກໍຍັງບໍ່ທັນຮູ້ ທີ່ນີ້ກໍບໍ່ທັນຮູ້ພະອາຈານ. ພະອາຈານກໍເລີຍວ່າ ໂອ້ ເປັນຕາບຸນເປັນຕາກຸສົນ ເຈົ້າພາບເຈົ້າສັດທາເພິ່ນມີຈິດໃຈສັດທາ ປ່າຊ້າກໍເອົາວະ. ຜີມັນກໍຄືຊິບໍ່ຢ້ານພະ ພະກໍຄືຊິບໍ່ຢ້ານຜີລະ. ຖ້າພະຢ້ານຜີນີ້ ໂອ້ ແລ້ວ ບໍ່ຂັງລະ ບໍ່ເກັ່ງລະ. ພະອາຈານມາແລກໆ ມາຢູ່ກັບອາຈານບົວໄລນີ້ ສອງອົງ ມາຢູ່ແລກໆ ໂອ້ ນອນກາງຄ່ຳກາງຄືນນີ້ ຂ້ອງວ່ານອນໄດ້ ໝາເຫົ່າໝາຫອນທັງນັ້ນທັງນີ້ ໝາຫອນຂ້າງນັ້ນຂ້າງນີ້ ຄິດໃນໃຈກັບອາຈານບົວໄລ ເອົາວະ ຜີກັບຜີແລ້ວເນາະ ສອງເຮົາ. ຕື່ນເຊົ້າມາກະພໍໄດ້ສັນເຂົ້າ ເຂົ້າພາວະນາ ເຂົ້າພາວະນາເຈັດມື້ຈຶ່ງໄດ້ສັນເຂົ້າ. ປິດຢູ່ຫ້ອງກຸຕິພຸ້ນລະ ຕ່າງຄົນຕ່າງຢູ່ ອອກມາເຫັນກັນກໍບໍ່ເວົ້າກັນ ປິດວາຈາພາວະນາ. ໃດກ່ອນຊິເປັນວັດຢູ່ບ່ອນນີ້ນະ ປິດວາຈາ ເອົາຊີວິດເປັນເດີມພັນ ຈັກຊ່ຳໃດຈັ່ງຊ່ຳຢາກເຂົ້າຈົນເສັ້ນ ທົດໆໆໆ ຈ່ອຍຕື່ມຜອມ. ພາວະນາ ຕ່າງຄົນຕ່າງຢູ່ ຕ່າງຄົນຕ່າງປະຕິບັດ ປະຕິບັດເຂັ້ມ. ເຂົ້າລອບແລກຍັງບໍ່ໝັ້ນໃຈອີກ ເອົ້າ ຫາກວ່າທີ່ນີ້ເປັນວັດ ຂ້າພະເຈົ້າຊິພາວະນາອົດອາຫານອີກເຈັດມື້. ເຂົ້າພາວະນາອີກເຈັດມື້ ອອກມາ ອາຈານບົວໄລຖາມວ່າ ອາຈານບົວໄລເປັນຈັ່ງໃດ? ອາຈານບົວໄລກໍແກວ່ງຫົວ ໂອ້ ສອງຈິດສອງໃຈຢູ່ໃດ໋ຂ້ານ້ອຍ. ພະອາຈານເລີຍວ່າ ເອົ້າ ຂ້ອຍນີ້ເດັດດ່ຽວ ເອົາຊີວິດເດີມພັນວ່າ ສ້າງຈັ່ງໃດກໍເຮັດວັດຢູ່ນີ້ແຫຼະ ຈັ່ງໃດກໍຊິເຮັດວັດຢູ່ນີ້ແຫຼະ. ອາຈານບົວໄລກໍເລີຍ ເອົ້າ ເຮັດກໍເຮັດ ຂ້ານ້ອຍກໍຊິຊ່ອຍ. ເລີ່ມແລ້ວ ເຮັດອັນດັບແລກ ຝັນ ບາດນີ້ ຝັນວ່າ ໂອ້ ເຮັດສ້າງວັດສ້າງວາຢູ່ບ່ອນນີ້ຊິຈະເລີນ ສ້າງວັດສ້າງວາຢູ່ບ່ອນນີ້ຊິມີອອກຕົນຍາດໂຍມມາເປັນໝື່ນ ວ່າ ໄປເລົ່າໃຫ້ເຂົາຟັງ ເຂົາວ່າ ໂອ້ ຢ່າໂມ້ໃດ໋ ບ່ອນປ່າຊ້າປ່າເຊີຢ່າງນີ້ ຜູ້ໃດຊິເຂົ້າມາ? ພະອາຈານເສັດຮຽບຮ້ອຍ. ພໍຜ່ານໄປປະມານເດືອນໜຶ່ງສອງເດືອນ ພະອາຈານເລີ່ມລົງມືເຮັດລົງມືທຳ ອອກຕົນຍາດໂຍມຈັກມາແຕ່ທາງໃດ ຕາມມາ ເທວະດາເພິ່ນບອກ ເທວະດາສິ່ງສັກສິດເພິ່ນແຮ່ງເອົາມາ ແນ່ ບັດນີ້ມາເພິ່ນກໍເລີຍວ່າ ໂອ້ ຢາກໃຫ້ຈະເລີນ ຕ້ອງສ້າງປູ່ອົງໜຶ່ງ ແລ້ວກໍຍ່າອົງໜຶ່ງ. ເສັດເຕັມຮ້ອຍ ເຈົ້າເມືອງຢູ່ພຸ້ນ ຢູ່ທາງແຂວງວຽງຈັນ ມາເປັນເຈົ້າພາບເຈົ້າສັດທາໃຫ້ອົງໜຶ່ງ. ວ່າ ເຮັດສ້າງປຶບປັບປຶບປັບ ສ້າງອົງປູ່ອົງຍ່ານີ້ໃຊ້ເວລາບໍ່ກີ່ວັນເສັດ, ສ້າງພະພຸດທະຮູບກໍເສັດ, ສ້າງພະທາດເຈດີເສັດ, ສ້າງນ້ຳຕອກນ້ຳຕົກໃຫ້ເພິ່ນເສັດ, ສ້າງກຸຕິວິຫານເສັດ, ສ້າງຫ້ອງນອກຫ້ອງນ້ຳ ເບີຍ ປານວ່າປາຕິຫານ. ຄົນມາເບິ່ງຖາມວ່າ ອາຈານ ອາຈານ ອາຈານສ້າງໄດ້ຈັກປີແລ້ວ ວັດອາຈານ? ພະອາຈານວ່າ ເຮີ ຢ່າວ່າແຕ່ປີເລີຍ ຫາກໍໄດ້ 4-5 ເດືອນ. ຜູ້ໃດກໍບໍ່ເຊື່ອວ່າວັດ 4-5 ເດືອນແລ້ວໄດ້ສ່ຳນີ້. ພະອາຈານວ່າ ໂອ້ຍ ອັນນີ້ບໍ່ມີເງິນຊື່ໆ ຖ້າມີເງິນແຮ່ງຈະເລີນກວ່ານີ້ຢູ່. ເພິ່ນກໍຫົວລະ. ນີ້ລະ ພະອາຈານວ່າ ເຮົາກ້າລົງມືເຮັດ ກ້າລົງມືທຳ. ແຕ່ທີ່ແນ່ໆເດີ ອອກຕົນຍາດໂຍມ ຄູບາອາຈານ ອ້າຍຈົວ ເນນ ເປັນເພາະຫຍັງ? ເປັນເພາະຕົວຂອງເຮົານີ້ໃດ໋. ອ້າຍຈົວ ອ້າຍເນນລົງມາສວດມົນທຸກມື້ ທຸກມື້ ເທວະດາເພິ່ນກໍລົງມາຄູ່ມື້ ຄູ່ມື້ນີ້ ເກາະຕາມຕົ້ນໝອກຕົ້ນໄມ້ ຕະປຸຕະປິຢູ່ນະ ເພິ່ນມາຮ່ວມອະນຸໂມທະນາບຸນນຳເຮົາ. ເພິ່ນມາຍົກມືສາທຸບຸນນຳເຮົາ. ອອກຕົນຍາດໂຍມກໍເຫັນບໍ່ ມື້ວັນພະຫັດ ມື້ປົກກະຕິທຳມະດາ ຄົນກໍມາ ບໍ່ວ່າແຕ່ຝົນ ຝົນຄົນກໍມາ ບໍ່ຝົນຄົນກໍມາ. ຖ້າເຮົາເຮັດແລ້ວ ທຳນ້ຳຕອກນ້ຳຕົກ ປູກະລອກກະໂລ ຫຼືຊິສ້າງພະເຈົ້າໃຫຍ່ນີ້ ຄົນແຮ່ງຫຼັ່ງໄຫຼມາ. ແຕ່ເບິ່ງເດີ ອີກປະມານບໍ່ດົນນີ້ລະຊິເຫັນ ເທວະດາເພິ່ນຊິເອົາຄົນມາຊ່ວຍ, ເທວະດາເພິ່ນຊິເອົາຜູ້ມີບຸນ ຜູ້ມີກຸສົນ ຜູ້ທີ່ມີບາລະມີມາຊ່ວຍ. ພະອາຈານຍັງບອກວ່າ ເມື່ອກ່ອນຍັງຝັນວ່າ ໂອ້ ຝັນແປກວ່າ ຕາມຜູ້ເຖົ້າຜູ້ແກ່ເພິ່ນວ່າ ຖ້າຝັນແນວນີ້ລະ ຊິໄດ້ຮັບເງິນກ້ອນໃຫຍ່. ຫົວ ເປັນພະເປັນເຈົ້າ ບໍ່ໄດ້ເຮັດທຸລະກິດ ເຮັດຈັ່ງໃດວ່າຊິໄດ້ເງິນກ້ອນໃຫຍ່? ພະອາຈານອະທິຖານມື້ກ່ອນ ອະທິຖານ ນັ່ງສະມາທິ ພາວະນາໄປ ພຸດໂທ ພຸດໂທ ຈິດໃຈສະຫງົບ. ບາດນີ້ຝັນວ່າຢູ່ຊື່ໆ ແຂ້ວລ່ອນວ່າ ຫົວ ຝັນວ່າແຂ້ວລ່ອນ ລ່ອນບໍ່ໄດ້ລ່ອນເຫຼັ້ມດຽວເດ້ ລ່ອນປະມານ 10 ກວ່າເຫຼັ້ມ. ກໍເລີຍວ່າ ໂອ້ ຕາມພໍ່ແມ່ຄູບາອາຈານເພິ່ນວ່າ ຖ້າລ່ອນເຫຼັ້ມດຽວນີ້ຊິມີບັນຫາ, ແຕ່ຖ້າລ່ອນໝົດນີ້ຊິໄດ້ຮັບໂຊກກ້ອນໃຫຍ່. ທາງນີ້ກໍສວດຄາຖາເງິນລ້ານເຕັມທີ່, ພາວະນາໃຫ້ອອກຕົນຍາດໂຍມເຕັມທີ່. ພາວະນາໃຫ້ອອກຕົນຍາດໂຍມ ໂດຍສະເພາະອອກຕົນຍາດໂຍມທີ່ຕັ້ງຈິດຕັ້ງໃຈສວດຄາຖາເງິນລ້ານນີ້ແຫຼະ. ຄາຖາເງິນລ້ານ ຫຼວງພໍ່ປານ ຫຼວງພໍ່ລືສີລິງດຳ ຂອງຄູເຜິ້ງ ຂອງພະປັດເຈກະພຸດທະເຈົ້າ. ຜູ້ໃດເນັ້ນສວດໃຫ້ຈິດໃຈເປັນສະຫງົບ ຈິດໃຈໃຫ້ເປັນບຸນ ຊິມີປາຕິຫານເກີດຂຶ້ນ ຄືຂອງພະອາຈານນີ້ແຫຼະ. ພະອາຈານໄດ້ສ້າງນີ້ ປານເທວະດາເນລະມິດ. ອັນນີ້ຊິເຮັດນ້ຳຕົກນີ້ ເຮັດຖ້ຳນ້ຳຕົກນີ້ ສ້າງບຸນສ້າງບາລະມີ ເຮັດບ່ອນສວດມົນ ກະຊິມີ ຕອນນີ້ກະມີເຈົ້າພາບເຈົ້າສັດທາເດ້ ເພິ່ນມີຈິດໃຈສັດທາມາຮັບເປັນເຈົ້າພາບເສົາ ກະຕອນນີ້ກະໄດ້ປະມານເກືອບ 10 ເສົາແລ້ວ. ບາງຄົນກະ ພະອາຈານກະຍັງບໍ່ທັນໄດ້ລົງລາຍຊື່. ຖ້າໂຍມພໍ່ໂຍມແມ່ໂຍມພີ່ທ່ານໃດທີ່ພະອາຈານບໍ່ທັນໄດ້ລົງລາຍຊື່ທີ່ຈອງເຂົ້າມາແລ້ວ ລາຍຊື່ຕົກຫຼົ່ນກໍຂໍອະໄພ. ເປັນຕົ້ນວ່າ ນີ້ໆໆ ເຈົ້າພາບເສົາທີໜຶ່ງນີ້ ໂຍມແມ່ເມດຕາ ໂຍມແມ່ເມດຕາ ໂຍມແມ່ບຸນມີ USA ໄດ໋ ໂຍມແມ່ແມວ USA ໂຍມແມ່ໂມກໍຢູ່ຕ່າງປະເທດ ໂຍມແມ່ເຈ ໂຍມແມ່ເດືອນນະພາ ພໍ່ອອກກົງ ແມ່ປານີ ແລ້ວກໍຍັງຫຼາຍໆຄົນທີ່ພະອາຈານຍັງບໍ່ທັນເຫັນຕອບເຂົ້າມາເນາະ ທີ່ຈອງເຂົ້າມາແລ້ວ ຜູ້ລະເສົາ ຜູ້ສອງເສົາ. ບາງຄົນວ່າ ໂອ້ ຂ້ານ້ອຍເອົາເສົາດຽວ ຢ້ານເດີນບໍ່ທ່ຽງ ວ່າຊັ້ນ ຢ້ານເດີນກະເດງວັບ ກະເດງວັບ ເດີນຂາດຽວນີ້ເດີນບໍ່ເປັນເດ້ເນາະ. ບາງຄົນກໍ ໂອ້ ເສົາດຽວນີ້ບໍ່ເອົາ ເອົາສອງ ຈອງສອງ ນີ້ ຈອງສອງເສົາ ກໍອະນຸໂມທະນາບຸນ ໄດ້ສ້າງໄດ້ສາ ໄດ້ພັດທະນາ. ຂຶ້ນວ່າເສົາ ຂຶ້ນຊື່ວ່າເສົາ ເປັນທີ່ຍຶດທີ່ໝັ້ນ ເປັນທີ່ເລີ່ມຕົ້ນ ເຮັດຫຍັງກະຢ່າ ມັນຕ້ອງມີເສົາຫຼັກ. ຄືພະອາຈານເຮັດກຸຕິວິຫານ ສ້າງສາລົງສາລາ ກໍຕ້ອງມີເສົາຫຼັກກ່ອນ ມັນເຖິງຈະໄດ້ ມັນເຖິງຈະເປັນ. ອັນນີ້ກໍຄືກັນ ຊີວິດຂອງຄົນເຮົາກໍຄືກັນ ຖ້າບໍ່ມີເສົາຫຼັກ ຖ້າບໍ່ມີທີ່ຍຶດໜ່ຽວຈິດໃຈນີ້ ເຈົ້າຊິເຮັດຈັ່ງໃດກໍບໍ່ສຳເລັດ. ມີເມຍ ເມຍກໍໄປມີຜົວນ້ອຍ ມີຜົວ ຜົວກໍໄປມີຊູ້ ເພາະຫຍັງ? ບໍ່ມີເສົາຫຼັກ ບໍ່ມີທີ່ເພິ່ງທາງຈິດທາງໃຈ. ແຕ່ຖ້າມີທີ່ເພິ່ງທາງຈິດທາງໃຈ ມີຜົວ ຜົວກໍເຂົ້າວັດເຂົ້າວາ ເຂົ້ານຳເມຍ ກໍໄປສວດມົນຖືສິນປະຕິບັດທຳ ເພາະວ່າຫຍັງ? ມີທີ່ເພິ່ງທາງຈິດທາງໃຈ. ຫາກວ່າມີທີ່ເພິ່ງທາງຈິດທາງໃຈ ເຮົາບໍ່ມີເງິນ ກໍພໍມີຢູ່ມີກິນ ແຕ່ຖ້າຜູ້ບໍ່ມີທີ່ເພິ່ງທາງຈິດທາງໃຈແລ້ວເປັນຈັ່ງໃດ? ເຮັດຫຍັງກໍອອດໆແອດໆ ຫາເງິນໄດ້ມາກໍໄປກິນເຫຼົ້າເມົາສຸລາ ເອົາໄປໃຫ້ກິກໃຫ້ເກິກ ເອົາໄປໃຫ້ເມຍນອກຜົວນ້ອຍໝົດ ໄປຫຼິ້ນການພະນອກພະນັນກ້ຽງແຕ່ແຊະ. ນີ້ລະ ຄູບາອາຈານຍັງບອກວ່າ ຫາທີ່ເພິ່ງທາງຈິດທາງໃຈ ຫາຄູບາອາຈານເປັນທີ່ເຄົາລົບບູຊາ. ຄືພະອາຈານນີ້ມີຄູບາອາຈານເປັນທີ່ເຄົາລົບບູຊາຢືນໜຶ່ງ ບອກວ່າຊີວິດນີ້ອຸທິດໃຫ້ພະພຸດທະສາສະໜາ ຊີວິດນີ້ມອບກາຍຖວາຍໃຫ້ພະພຸດທະສາສະໜາ. ເຫັນບໍ່ ພະອາຈານເມື່ອຍສ່ຳໃດ ພະອາຈານກໍຍັງລົງມາສວດມົນ. ເຖິງແມ້ວ່າໄປວຽກໄປງານສ່ຳໃດ ພະອາຈານກໍບອກວ່າ ໂອ້ ເຮົາອຸທິດຊີວິດໃຫ້ພະພຸດທະສາສະໜາແລ້ວ ຄຳວ່າເມື່ອຍນີ້ບໍ່ມີ. ເພາະຫຍັງ? ຊີວິດນີ້ມອບກາຍຖວາຍໃຫ້ພະພຸດທະເຈົ້າ. ໃນເມື່ອຄຳວ່າເມື່ອຍນີ້ບໍ່ມີ ເຮົາຄິດເຖິງບໍ່ ພະພຸດທະເຈົ້າເພິ່ນກາງຄືນມາກໍໂປດສະແດງທຳ ໂປດເທວະດາ ຕື່ນມາເພິ່ນກໍໂປດມະນຸດມະນາ ພວກປີສົງປີສາດແມ່ນຫຍັງ ເພິ່ນໂປດໝົດ. ນີ້ລະ ເພິ່ນວ່າ ເອີ້ນວ່າຈັ່ງໃດ? ເອີ້ນມາເກີດມາເພື່ອໂປດສັດໂປດມະນຸດ. ເຮົາກໍຄືກັນ ໄອ້ຈົວໄອ້ເນນ ຄູບາອາຈານເຮົາ ໃນເມື່ອເຮົາບວດເຂົ້າມາແລ້ວປຶບ ຜ້າເຫຼືອງຫົ່ມແລ້ວ ຜ້າເຫຼືອງມັນຫົ່ມກະຕົງກະຕໍນີ້ບໍ່ເອົາໃດ໋ ມັນຕ້ອງຜ້າເຫຼືອງຫົ່ມສິນຫົ່ມທຳ ຫົ່ມຄົນມີສິນມີທຳ ອອກຕົນຍາດໂຍມຈຶ່ງກາບໄດ້ສະໜິດອົກສະໜິດໃຈ. ແລ້ວກະເຮົານີ້ ເຮົາກາບຕົວຂອງເຮົາໄດ້ນີ້ ແຕ່ຖ້າຕົວຂອງເຮົາຍັງກາບເຮົາບໍ່ໄດ້ນີ້ ໂອ້ຍ ແມ່ອອກກາບເຮົາກະລະອາຍໃຈ. ໄປແຕ່ລະທີ່ແຕ່ລະແຫ່ງ ຄູບາອາຈານຖາມ ອາຈານລິນ ອາຈານລິນ ອາຈານລິນເປັນຫຍັງຄືບູຊາຮູບຕົນເອງ ວ່າຊັ້ນ. ຫ້ວຍ ຂ້ອຍບໍ່ໝັ້ນໃຈຄູບາອາຈານອົງອື່ນນະ ຂ້ອຍໝັ້ນໃຈໂຕຂ້ອຍກໍພໍແລ້ວນະ. ແນ່ ຄູບາອາຈານແຕ່ລະອົງ ໂອ້ຍ ເຫັນບໍ່ ມື້ນີ້ຄູບາອາຈານມາຫຼາຍໆອົງ ເພິ່ນກໍສອບຖາມ ເຮັດຈັ່ງໃດເຮີ້ຍ ວັດໝູ່ຄືຈະເລີນແທ້ ວັດເຮົາຄືມັນງຽບມັນເຫງົາ ວັດເຮົາຄືບໍ່ມີຄົນເຂົ້າ. ຄິດໃນໃຈວ່າ ຈັກແລ້ວ ເຈົ້າບໍ່ສວດມົນບໍ? ຂ້ອຍກໍສວດຢູ່ໃດ໋. ພະອາຈານກໍເລີຍວ່າ ສວດແມ້ ສວດນັ່ງສະມາທິພາວະນາ ໃຫ້ໃຈມັນສະຫງົບ ໃຫ້ໃຈມັນເບີກບານ. ເທວະດານີ້ເພິ່ນມັກຄົນສວດມົນ ດຶງເອົາສິ່ງດີໆເຂົ້າມາໃນຊີວິດ. ກໍຄືຈັ່ງຊີ້ແຫຼະ ອອກຕົນຍາດໂຍມເຂົາເຮັດວຽກເມື່ອຍປານໃດ ເຂົາກໍມາ. ຍ້ອນຫຍັງ? ຍ້ອນເທວະດາໄປດຶງຈິດດຶງໃຈເຂົາມາ. ຝົນຕົກກໍມາ ຝົນບໍ່ຕົກກໍມາ. ແນ່ ມາແລ້ວເປັນຈັ່ງໃດ? ມີຄວາມສຸກ ຊີວິດເຂົາດີຂຶ້ນຕາມລຳດັບລຳດັບ ມີທີ່ເພິ່ງທາງຈິດທາງໃຈ ມາສວດມົນພາວະນາ. ຍັງບອກວ່າຖ້າມື້ໃດດວງມັນເປີດ ບາລະມີເປີດ ຄືສະໄໝຄັ້ງພຸດທະການຜູ້ໃດ ເສດຖີ ອະນາຖະບິນທິກະເສດຖີນີ້ ສວດມົນພາວະນາ ເທວະດາຈົນດ່າ ເທວະດາທີ່ບໍ່ມີສຳມາທິດຖິ ເທວະດາທີ່ເຫັນຜິດນະ ດ່າເສດຖີວ່າ ໄປເຮັດຫຍັງວັດ ວ່າຊັ້ນ. ວ້າຍ ເສດຖີນີ້ ໃນເມື່ອເສດຖີນີ້ເປັນຄົນທີ່ມີບຸນ ເປັນຄົນທີ່ມີບາລະມີແລ້ວເນາະ ເສດຖີກໍເວົ້າແລ້ວ ບອກວ່າ ຫ້ວຍ ເທວະດານີ້ ເຈົ້າຢາກໄປໃສລະໄປໄດ້. ມາດ່າພະພຸດທະເຈົ້າ ມາດູຖູກພະພຸດ ພະທຳ ພະສົງ ມາດູຖູກພໍ່ແມ່ຄູບາອາຈານນີ້ ໄປ ວ່າ ເທວະດາເພິ່ນຕົກໄມ້ ຕົກກົກໄມ້ແຂ້ງຫັກ ເທວະດາກໍໄດ້ໄປຫາເພິ່ງພະອິນ ໄປຫາເພິ່ງພະພົມແລ້ວເພິ່ນ. ພະອິນພະພົມກໍບອກ ໂອ້ ຂ້ອຍກໍຊ່ວຍບໍ່ໄດ້ໃດ ຕ້ອງໄປຂໍຂະມາ ວ່າຊັ້ນ. ຕ້ອງໄປຂໍຂະມາເສດຖີພຸ້ນລະ ຕ້ອງໄປຂໍຂະມາເສດຖີແລ້ວ ມາໄປນຳເອົາຊັບສິນສົມບັດມາໃຫ້ກັບເສດຖີ ແລ້ວມາຄ້ຳມາສູ່ພະພຸດທະສາສະໜາ ເຈົ້າເຖິງຈະໝົດເວນໝົດກຳ. ເສັດຮຽບຮ້ອຍ ເທວະດານີ້ກໍໄປແລ້ວ ໄປນຳເອົາຊັບສົມບັດທີ່ເສດຖີໄດ້ຝັງດິນໄວ້ກໍດີ. ເອົາເວົ້າງ່າຍໆ ຖ້າພາສາບ້ານເຮົາເອີ້ນວ່າເປີດຊັບຫັ້ນລະ ເປີດຊັບເປີດໂຊກຫັ້ນລະ ໄປເບີກຊັບສິນສົມບັດທີ່ມີມາຕັ້ງແຕ່ອະດີດຕະຊາດພຸ້ນ ເອົາມາສົ່ງໃຫ້ເສດຖີທັງໝົດທັງມວນ. ເສດຖີອະນາຖະບິນທິກະເສດຖີນີ້ລວຍແລ້ວກໍແຮ່ງລວຍກວ່າເກົ່າ ມີເງິນຄ້ຳຈູນພະພຸດທະສາສະໜາ. ເຂົາເອີ້ນວ່າໂຊກລາບວາສະໜາເປີດ ໂຊກລາບວາສະໜາເປີດ ບາດນີ້ກໍຄ້ຳຈູນອຸປະຖຳອຸປະຖາກ ຜູ້ໃດລວຍສ່ຳອະນາຖະບິນທິກະເສດຖີ. ຈັກສ່ຳໃດຈຶ່ງສ່ຳລວຍ? ສ້າງວັດເຊຕະວັນ ສ້າງວັດເຊຕະວັນນີ້ ໂອ້ຍ ຊື້ນະ ຊື້ທີ່ນີ້ 18 ຕື້ 18 ຕື້ ເຈົ້າຄິດເບິ່ງເທົ່າໃດ? 18 ຕື້ 18 ຕື້ 18 ຕື້ນີ້ ແຕ່ກ່ອນນີ້ໃຊ້ເປັນລົດກຽນລົດມ້າພຸ້ນລະ ຖ້າພາສາບ້ານເຮົາກໍເອີ້ນວ່າລົດບັນທຸກ ເປັນ 18 ຄັນລົດບັນທຸກຫັ້ນລະ. ຊື້ທີ່ນີ້ 18 ຕື້ ແລ້ວກະສ້າງວັດອີກ 18 ຕື້. ສ້າງວັດນະ ສ້າງກຸຕິວິຫານ ສາລົງສາລານີ້ອີກ 18 ຕື້. ຖ້າເວົ້າຕື້ແລ້ວບໍ່ຮູ້ ອັນລົດບັນທຸກຫັ້ນນະ 18 ຄັນລົດບັນທຸກ ເງິນນະ ເອົາມາຂົນໃສ່ສ້າງວັດນະ. ເສັດຮຽບຮ້ອຍ ອຸປະຖຳອຸປະຖາກຄ້ຳຈູນພະພຸດທະສາສະໜາອີກ 18 ຕື້ ທັງໝົດເປັນ 54 ຕື້. ຄ້ຳຈູນພະພຸດທະສາສະໜາ ອຸປະຖຳອຸປະຖາກ ໂອ້ຍ ລວຍ. ຖ້າພາສາບ້ານເຮົາເອີ້ນວ່າດັບເບິນລວຍ ໂຄດລວຍ ເຮັງລວຍຂະໜາດ ລວຍບຸນ ລວຍວາສະໜາ ລວຍບາລະມີ. ໄປນີ້ກໍຈັດແຈງຄ້ຳຈູນພະພຸດທະສາສະໜາ. ອັນນີ້ຄືຄົນມີບາລະມີມາເກີດ. ຜູ້ຊາຍກໍມີໃດ໋ ບາລະມີນະ. ນາງວິສາຂາ ບາດນີ້ຜູ້ຍິງ ນາງວິສາຂາກໍຄ້ຳຈູນພະພຸດທະສາສະໜາ ລວຍໂຄດ ໂຄດ ໂຄດລວຍ. ນີ້ລະ ພໍເຂົາມີເງິນມີຄຳ ເຂົາກໍຈະຮູ້ປົງ, ມີຊັບສິນສົມບັດ ເຂົາກໍຈະຮູ້ປົງຮູ້ວາງ. ຖ້າບໍ່ມີເງິນບໍ່ມີທອງ ບໍ່ຮູ້ປົງບໍ່ຮູ້ວາງ. ບາງຄົນຖາມວ່າ ອາຈານ ອາຈານ ຂ້ານ້ອຍນີ້ເປັນທຸກຍ້ອນຫຍັງ? ພະອາຈານກໍຖາມວ່າແນວນັ້ນ ພະອາຈານວ່າ ໂອ້ຍ ເປັນທຸກຍ້ອນເຈົ້າຄິດເລື່ອງເງິນ, ເປັນທຸກຍ້ອນເຈົ້າບໍ່ມີເງິນ, ເປັນທຸກຍ້ອນເຈົ້າປ່ອຍວາງບໍ່ເປັນ. ຖ້າເຈົ້າມີເງິນ, ຖ້າເຈົ້າຮູ້ຈັກວິທີປ່ອຍວາງ, ຖ້າເຈົ້າມີສິນມີທຳ, ເຈົ້າກໍມີຄວາມສຸກ. ອຸປະມາສັນໃດກໍສັນນັ້ນເດີ ອອກຕົນຍາດໂຍມ. ຖ້າເຮົາມີເງິນ ມີສິນມີທຳນີ້ ເຮົາສະບາຍຈິດສະບາຍໃຈ. ເຮົາມີເງິນນີ້ ເຮົາມີຄວາມສຸກ ລ້ຽງຄອບລ້ຽງຄົວ ລ້ຽງພໍ່ລ້ຽງແມ່ ສ້າງບຸນສ້າງກຸສົນ ສ້າງບຸນສ້າງບາລະມີ. ອຸປະມາຄືອອກຕົນຍາດໂຍມນີ້ເນາະ ໂອ້ຍ ມື້ນີ້ມາສວດມົນນຳອາຈານລິນ ຢາກຊ່ວຍເພິ່ນຈອງເສົາຈັກເສົາເດ້ ກຸ້ມໃຈຢູ່ນີ້ ຊິເອົາເງິນມາແຕ່ໃສນີ້ ເມື່ອຮອດກໍນອນບໍ່ຫຼັບແລ້ວໃດ໋ ບາງຄົນນີ້. ຍ້ອນຫຍັງ? ຍ້ອນຢາກຊ່ວຍ ຍ້ອນຢາກກິນ ຍ້ອນຢາກທານ. ຈົກເບິ່ງເງິນໃນກະເປົາ ຫ້ວຍ ມີແຕ່ 10,000 ກີບ. 10,000 ກີບນີ້ກໍກິນກໍທານນຳເພິ່ນຊະ ຍອດຕູ້ດັງກິ້ງມາໜຶ່ງນີ້. ບາງຄົນມີໃດ໋ ກຸ້ມອົກກຸ້ມໃຈ ຢາກຊ່ວຍອາຈານ ຢາກສ້າງນ້ຳກະທຳບຸນ ແຕ່ເຮັດຈັ່ງໃດມັນບໍ່ທັນມີ. ແຕ່ຕອນທີ່ມັນມີຊິ ໂອ້ຍ ອາຈານເວົ້າ 10 ລ້ານ ຂ້ານ້ອຍກໍຈົກໃຫ້ມື້ນີ້ເລີຍ, ອາຈານເວົ້າ 20 ລ້ານ ຂ້ານ້ອຍກໍຈົກໃຫ້ເລີຍ. ແຕ່ຊ່ວງມັນບໍ່ມີຊິ ໂອ້ຍ ເວົ້າ 10,000 ກີບ 20,000 ກີບ ກໍຍັງໄດ້ຢືມໝູ່ນະ ຊ່ວງມັນບໍ່ມີນະ. ແຕ່ຊ່ວງມັນມີຊິ ໂອ້ຍ ອາຈານເວົ້າມາໂລດ 100 ລ້ານ ຂ້ານ້ອຍກໍໂອນໃຫ້ຕອນນີ້ນະ. ເຫັນບໍ່ ພໍ່ອອກທີ່ມາຫາພະອາຈານ, ພະອາຈານວ່າ ໂອ້ຍ ພໍ່ອອກ ພະອາຈານຊິສ້າງຫ້ອງນ້ຳນີ້ເດີ. ລາວກໍວ່າ ອາຈານເຮັດແມ, ຫາກວ່າອາຈານສູດໂຕນີ້ໃຫ້ຂ້ານ້ອຍໄດ້ສຳເລັດນີ້ ຂ້ານ້ອຍມາສ້າງໃຫ້. ເສັດຮຽບຮ້ອຍ ພະອາຈານວ່າ ເອົາ ສາມມື້ເຈົ້າໄດ້ມາຫາອີ່ຫຼີ. ບາດນີ້ລາວກໍເມືອຮອດເຮືອນ ປາກົດວ່າເຂົາເອົາເງິນມາໃຊ້ໜີ້ໃຊ້ສິນ ໄດ້ປະສົບຜົນສຳເລັດໃນໜ້າທີ່ການງານ ໃນການເຮັດວຽກເຮັດການເຮັດງານຂອງລາວ. ລາວກໍວ່າ ໂອ້ ອາຈານ ຂ້ານ້ອຍສຳເລັດລະ ຂ້ານ້ອຍມາເປັນເຈົ້າພາບໃຫ້ ສ້າງຫ້ອງນ້ຳໃຫ້ ສ້າງຮ້ານກາແຟໃຫ້ ຮັບເປັນເຈົ້າພາບກະເທາະກະຖິນຊ່ວຍ. ນີ້ ຍ້ອນຫຍັງ? ຍ້ອນບຸນ ຍ້ອນບາລະມີສຳພັນກັນ. ບຸນມີບາລະມີເກີດ, ບຸນບໍ່ມີນີ້ ໂອ້ ບາລະມີບໍ່ເກີດ. ເພາະສະນັ້ນແລ້ວ ຫຼັກໆຄືຫຍັງ? ຄືໃຫ້ເນັ້ນສວດມົນ ພາວະນາ ນັ່ງສະມາທິ ຮັກສາສິນ. ບາງຄົນວ່າ ໂອ້ ຂ້ານ້ອຍສວດແລ້ວເດ້ ຄືບໍ່ລວຍນຳເຂົາຈັກເທື່ອ. ຫ້ວຍ ສວດແລ້ວມັນລວຍງ່າຍປານນັ້ນ ຊິບໍ່ມີຄົນຈົນຕິບົນໂລກໃບນີ້. ມັນຕ້ອງສວດແລ້ວກໍສວດເລື້ອຍໆ, ພາວະນາກໍພາວະນາເລື້ອຍໆ, ລວຍບຸນ ລວຍວາສະໜາ ລວຍບາລະມີ. ມື້ນີ້ກໍຂໍອະນຸໂມທະນາສາທຸບຸນກັບເຈົ້າພາບເຈົ້າສັດທາ ອອກຕົນຍາດໂຍມ ຄູບາອາຈານ ໂດຍສະເພາະເຈາະຈົງກໍຄືເຈົ້າພາບເສົາເນາະ ທີ່ໄດ້ອ່ານລາຍຊື່ລາຍນາມມາ. ຫາກວ່າລາຍຊື່ລາຍນາມຕົກກໍທັກທາຍມາເດີ ເພາະວ່າເມື່ອຄືນນີ້ຈອງເຂົ້າມາເກືອບ 10 ກວ່າຕົນ ພະອາຈານກໍຈົດຊື່ບໍ່ທັນເນາະ. ມື້ນີ້ກໍຂໍຍົກມືອະນຸໂມທະນາ ຂໍໃຫ້ອອກຕົນຍາດໂຍມທັງຫຼາຍມີຄວາມສຸກ ມີຄວາມຈະເລີນ ສຸກກາຍສະບາຍໃຈ ມີໂຊກມີລາບ ມີສຸຂະພາບແຂງແຮງ ໝົດທຸກໝົດໂສກໝົດໂລກໝົດໄພ ຫາຍທຸກຫາຍໂສກຫາຍໂລກຫາຍໄພ ໃຫ້ປູ່ອົງດຳ ແມ່ຍ່າມະນີຈັນ ພະເຈດີ ພະເຈົ້າບາລະມີ ເປີດໂຊກ ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ໃຫ້ສາທຸຊົນທັງຫຼາຍທີ່ເຂົ້າມາຊົມກໍດີ ທີ່ມາສວດມົນນີ້ກໍດີ ໃຫ້ເຂົາໝົດທຸກໝົດໂສກໝົດໂລກໝົດໄພ ປະສົບຜົນສຳເລັດເລື່ອງເງິນເລື່ອງທອງ ໃຫ້ປູ່ອົງດຳເດີ ແມ່ຍ່າມະນີຈັນເດີ ລັດຄິວພິເສດພິເສດ ໃຫ້ລູກໃຫ້ຫຼານໄປນຳເອົາເງິນເອົາທອງ ໄປເປີດໂຊກເປີດລາບເປີດວາສະໜາເປີດບາລະມີ ໃຫ້ອອກຕົນຍາດໂຍມໂຊກດີເປັນເສດຖີ ລ່ຳລວຍ ລ່ຳລວຍ ລ່ຳລວຍດ້ວຍເທີ້ນ. ສັບເພສັດຕາ ສັດຕາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງດຳລົງຊີບຢູ່ເປັນທຸກເມື່ອເທີ້ນ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ຊ່ວຍເນັ້ນຕຽມ ໜຶ່ງ ສອງ ສາມ. ພໍ່ອອກແມ່ອອກ ກັບຮັບພອນເດີ ບັດນີ້ເດີ. ນັ່ງຫັ້ນລະ. ຮັບພອນ ບັດນີ້ຮັບພອນເດີ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳ ທຸກຂະປັດຕາ ຈະ ນິໂທຄາ ພະຍາປັດຕາ ຈະ ນິບພະຍາ ໂສກາປັດຕາ ຈະ ນິໂສຄາ ໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອັມເມຫິ ສຳປະທາ ປຸນຍະສຳປະທາ ສັບເພ ເທວາ ອະນຸໂມທັນຕຸ ສາທຸ. ເຮີ້ຍ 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 ຕົງໆ ເອົາບໍ່ອັນນີ້? ອະນຸໂມທະນາສາທຸບຸນກັບອອກຕົນຍາດໂຍມເດີ ທີ່ ມາຮ່ວມສວດມົນເນາະ. ແລ້ວກໍໂຍມພໍ່ໂຍມແມ່ທ່ານໃດທີ່ຮັບເປັນເຈົ້າພາບເສົາ ຝາກຄອມເມັນບອກພະອາຈານແດ່ເດີ ຫຼືວ່າທັກມາທາງຂໍ້ຄວາມເນາະ ເພາະວ່າມື້ຄືນນີ້ກໍຈົດບໍ່ທັນເດີ ໂຍມພໍ່ໂຍມແມ່ເດີ. ພະອາຈານກໍຈົດບໍ່ທັນເນາະວ່າ ໂຍມພໍ່ໂຍມແມ່ໂຍມພີ່ທ່ານໃດຮັບເປັນເຈົ້າພາບ ສາທຸ ສາທຸບຸນນຳເດີ ທັກມາທາງເຟສບຸກເດີ ຫຼືວ່າຜູ້ໃດທີ່ຮັບເປັນເຈົ້າພາບແລ້ວກົດ 1 ມາເດີ ໂຍມພໍ່ໂຍມແມ່ເດີ ສາທຸ ສາທຸ. ອ້າວ ຕຽມລູກເຮົາ ເອົາອັນນັ້ນໄປວາງເດີລະ. ຄ່ອຍໆ ຄ່ອຍໆ ປິດວາຈາໄດ໋. ຕົງໆນີ້ ເອົາດີໆໄດ໋. ເອີຍ ອາຈານບໍ່ໄລ່ເພິ່ນໃຫ້ຫົ່ມຂາວໄດ໋ ຄືໂຈຄາມແຮງຊຽງຄາມໄດ໋. ຂ້ອຍບໍ່ຮັບຜິດຊອບໄດ໋. ເອົາ ໂຍມໆທີ່ຮັບເປັນເຈົ້າພາບເສົາ ກົດ 1 ເຂົ້າມາເດີ ພະອາຈານຈະໄດ້. ໂອ້ ແມ່ໆ ພີ່ໆ ຄະນະສາຍບຸນສາຍຍາຕິທຳເນາະ ສາທຸ. ພະອາຈານຊິໄດ້ລົງຊື່ໄວ້. ໂຍມພໍ່ໂຍມແມ່ໂຍມພີ່ທ່ານໃດທີ່ຮັບເປັນເຈົ້າພາບເສົາ ຝາກຄອມເມັນແດ່ເດີ. ສາທຸ ຈະເລີນພອນ. ໂຍມແມ່ອຸ່ນນຳບໍ່? ພະອາຈານກໍຈື່ບໍ່ໄດ້. ໂຍມແມ່ສົມພອນເນາະ ຂຽນໄວ້ກ່ອນ ແມ່ສົມພອນ ແປັບໜຶ່ງນະ. ແມ່ສົມພອນ ເກົ້າ ໂຍມແມ່ສົມພອນ ໂຍມແມ່ສົມພອນ 10 ໂຍມແມ່ສົມພອນ ແລ້ວກໍໂຍມແມ່ເຈ ແມ່ໃຫຍ່ເຈເດີ ແມ່ໃຫຍ່ເຈບາດນີ້ ສາທຸ ແລ້ວກໍແມ່ໂມ ສາທຸ. ແມ່ນບໍ່? ອັນນີ້ແມ່ໃຫຍ່ເຈບໍ່? ອັນນີ້ກໍບໍ່ຈື່ເຈົ້າລະໃດ. ຕອນນີ້ໄດ້ເກົ້າທ່ານເນາະ ໄດ້ເກົ້າຄົນລະທີ່ຈອງເປັນເຈົ້າພາບເສົາ. ອະນຸໂມທະນາສາທຸບຸນເດີ. ເອົາ ເບິ່ງ ມື້ນີ້ຢ່າງນ້ອຍກໍໄດ້ເສົາໜຶ່ງເພີ່ມ. ພรุ่ງนี้โยมแม่โอนให้นะ ອໍ ໂຍມແມ່ອຸ່ນເນາະ ອຸ່ນຄ້າຍເມືອງປັກ ແມ່ອຸ່ນເນາະ ໂຍມແມ່ອຸ່ນ ໂຍມແມ່ອຸ່ນ ໂຍມແມ່ອຸ່ນ. ໂອ້ ສາທຸ ເອົາກາແຟກັບຂະໜົມ ໂອ້ ສາທຸ ໂອ້ ກາແຟກັບຂະໜົມ ກາແຟຂະໜົມອົມເນາະ ຂະໜົມອົມກາແຟ. ວ່າມື້ນີ້ຕັດຊົງຜົມໃໝ່ຕິ? ຕັດໃໝ່. ໂອ້ ສາທຸ ຕັດຮັບໂຊກເນາະ. ມື້ນີ້ບໍ່ນັ່ງສະມາທິນຳກັນບໍ່ ຫຼືຈັ່ງໃດ? ນັ່ງອັນຢູ່ໃສກັນ? ບໍ່ ດຽວຊິມີ ຟ້າວກັບບໍ່ມື້ນີ້? ຍັງເທື່ອ ໄປເອົາຕອນລະເພື່ອຊິອັນເວັນເສົາ ມື້ວັນພຸດ ມື້ວັນພຸດຫັ້ນແຫຼະ. ໄດ້ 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 ໄດ້. ສະບາຍ. ຜູ້ໄທວັນ ຢ່າທັກຂໍ້ຄວາມ ອໍ ສາທຸ ສາທຸ. ເອົາລະ ເກັບ ເຮັດຈັ່ງໃດເຮົາ ທັນຢູ່ບໍ່? ນະ ດຽວຊິພານັ່ງສະມາທິເຮົາ ນັ່ງຢູ່ພຸ້ນ. ສາທຸ ສາທຸ. ໂຍມແມ່ອຸ່ນ ຈະໄປສົ່ງໃຫ້ມື້ອື່ນເດີ ສາທຸ ອະນຸໂມທະນາບຸນເດີ. ຕອນນີ້ໄດ້ 10 ທ່ານລະ ເບິ່ງກ່ອນ 10 ທ່ານທີ 11 ໂຍມອີ່ຫຍັງນະ ເບິ່ງກ່ອນ ທ່ານທີ 11 ເບິ່ງໄດ້ບໍ່ ໂຍມເຂົາເຈົ້າກໍຮ່ວມເປັນເຈົ້າພາບນຳກັນນີ້ແຫຼະເນາະ ຜູ້ເລັກຜູ້ນ້ອຍເນາະ. ໂອ້ ໂອ້ ເປັນຈັ່ງໃດ ສວດທັນບໍ່? ນະ ທັນຢູ່ເນາະ ໃຫ້ປັງໆແດ່ໄດ໋ ມື້ອື່ນນະ ກ່ອນກັບນີ້ໄດ້ ນະ ບາດນຳໃນ ສາທຸ ອະນຸໂມທະນາບຸນກັບຍາດໂຍມທຸກທ່ານທຸກຄົນເດີ. ຕອນນີ້ໄດ້ 10 ທ່ານແລ້ວເນາະ ຕອນນີ້ໄດ້ 10 ທ່ານແລ້ວ ທີ່ຮັບເປັນເຈົ້າພາບເສົາ ເສົາຕົ້ນເທົ່າໃດ? ເສົາຕົ້ນລະ 10,000 ບາດ. ສາທຸ. ແມ່ຊິງເປັນຍັງໄງບ້າງເນາະ? ຊ່ວງນີ້ສຸຂະພາບແຂງແຮງດີ. ຕຳສົ້ມຕຳເປັນໄງບ້າງ? ໄດ້ຂາຍດີຢູ່ບໍ່? ສາທຸ. ໂອ້ ເປື້ອນເນາະ ແຖວນີ້ເນາະ ຝົນຕົກເນາະ. ແມ່ພາ ເຈາະ ຖ້າໄດ້ ຈະຊິມາເອົາເສົາ ເດີ. ໂອ້ ສາທຸ ໂອ້ຍ ເກືອບໄດ້ເສົາໜຶ່ງແລ້ວໄດ໋ນີ້ນະ. ເສົາຕົ້ນລະໝື່ນນີ້ ເຈົ້າຖວາຍເທົ່າໃດນີ້? ເດ້ ເສົາຕົ້ນ 3000 ເກືອບໄດ້ເສົາໜຶ່ງ ຂາດອີກ 7000. ໃຫ້ປັງກ່ອນໄດ໋. ສາທຸ ເຮັງໆ ລວຍໆ ປັງໆ ເດີ. ສາທຸ ລວຍແລ້ວຢ່າລືມອາຈານໄດ໋. ໂອ້ ລືມຈັ່ງໃດ ຊື່ຫຼິ້ນເຈົ້າຊື່ຈັ່ງໃດລະວະ? ຊື່ແທ້ຊື່ຈັ່ງໃດລະວະ? ສຸດສະຫຼາ. ໂອ້ ແມ່ນຊື່ຍາກເນາະ. ມອງຜູ້ທີສອງ ສຸດສະຫຼາ. ສຸດສະຫຼານີ້ພະ. ອໍ ຕິ ຍັງມີອີກຜູ້ໜຶ່ງ ຈະມີອີກຜູ້ໜຶ່ງ ຜູ້ບໍ່ມາແມ່ນເອື້ອຍຜູ້ນີ້. ອໍ ຕິ ເອື້ອຍເນາະ ຜູ້ນັ້ນບໍ່ມາ. ຫຼາຍຄົນເນາະ. ໂດຍ ເຈັດຄົນບໍ່ໄດ້ ເຈັດຄົນ ແປດຄົນ. ເອົາ ສາທຸເດີ ເດີນທາງປອດໄພເດີ. ສາທຸ ຈະເລີນພອນເນາະ ໂຍມພໍ່ ໂຍມແມ່ ໂຍມພີ່ເນາະ. ຕອນນີ້ໄດ້ 10 ທ່ານລະເດີ ເສົາເດີ. ສາທຸ ສາທຸ ບຸນ. ເອົາ ພະອາຈານຂໍອະນຸຍາດປິດໄລແຄ່ນີ້ກັນເດີ. ໂອ້ ເບິ່ງກ່ອນ ພະອາຈານໃຫ້ເບິ່ງ ໃຫ້ເບິ່ງໄອ້ທີ່ພະອາຈານຈະສ້າງເນາະ. ດຽວໃຫ້ເບິ່ງອີກກ່ອນ. ອຶບ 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 ອໍ ດຽວແປັບໜຶ່ງກ່ອນ ແປັບໜຶ່ງ. ຮະ ເອົາໄວ້ຫ້ອງພະອາຈານ ດຽວພະອາຈານ ຕອນນີ້ກໍກຳລັງໃຫ້ເບິ່ງເສົາກ່ອນ ທີ່ເມື່ອຄືນນີ້ຍັງບໍ່ທັນມີ ບາດນີ້ເລີ່ມແລ້ວໄດ໋ນີ້ ມັດເຫຼັກມັດຫຍັງລຽບຮ້ອຍແລ້ວນີ້ ຍັງເຫຼືອແຕ່ເຈົ້າພາບເນາະ. ນີ້ໆ ເຫຼັກກໍຊື້ມາແລ້ວເນາະ. ໂຍມແມ່ເຈ ພົມມະສີ ຂ້ອຍຈື່ເຈົ້າຄັກ ແມ່ໃຫຍ່ເຈ ເຈົ້າທັກມາ ພະອາຈານຈື່ເດ້ ໂຍມແມ່ເຈ ຕອນບຸນກະຖິນກໍຫາເປັນເຈົ້າພາບ. ນີ້ເສົາກໍປະມານນີ້ລະ ນີ້ ເສົານີ້ມັດເຫຼັກ ອັນນີ້ຈະໄດ້ໃສ່ເສົາຕໍໝໍ້ກ່ອນ ເພາະວ່າຕ້ອງໄດ້ລົງຕໍໝໍ້ໄວ້ເຮັດມາດຕະຖານ ເພາະວ່າພະອາຈານຂໍແກ້ມືເນາະ ເພາະວ່າຕອນເຮັດຢູ່ໄທມາ ໂອ້ຍ ນາຍຊ່າງມາຕົວະເຮົາເນາະ. ອັນນີ້ເອົາຊ່າງຄົນລາວເຮັດນີ້ ນີ້ໆ ສາທຸ ເສົາກໍປະມານນີ້ເນາະ. ຕອນນີ້ໄດ້ມາແລ້ວ 10 ທ່ານເນາະ ຍັງອີກ 30 ທ່ານເດ້ ຍັງອີກ 30 ຄົນ. ສາທຸ ສາທຸເດີ ໂຍມພໍ່ໂຍມແມ່ເດີ. ຟັງຢູ່ໃສເນາະ? ຟັງຢູ່ໃສ? ຄອມເມັນບອກພະອາຈານແດ່ເດີ. ສາທຸ ສາທຸ ໂຍມແມ່ເດືອນກໍຮັບເປັນເຈົ້າພາບເສົາໜຶ່ງ ນີ້ ຫຼາຍເສົາໄດ໋. ເອົາ ສາທຸເດີ ພະອາຈານຂໍອະນຸຍາດປິດໄລນີ້ເດີ ເພາະວ່າໄດ້ມາເພີ່ມອີກແລ້ວ ເຈົ້າພາບໜຶ່ງເນາະ. ຄືພະອາຈານວ່າລະ ໄດ້ມື້ລະເຈົ້າພາບ ເຈົ້າພາບກໍດີ. ສາທຸ ສາທຸ. ຂໍອະນຸຍາດປິດໄລເດີ ໂຍມພໍ່ໂຍມແມ່ເດີ. ສາທຸ. ເອົາ ບຸນຮັກສາ ໂຊກດີ ລ່ຳລວຍ ລ່ຳລວຍເດີ. ສາທຸ.